ຊື່ລືຊາຢູ່ໃນອາຊີ ຊາວລາວຜູກພັນໄມຕີ ຮ່ວມສາມັກຄີຮັກຫໍ່ໂຮມກັນ ຮັກຊາດຮັກປະເທດເຮົາ ຮັກເຈົ້າປົກເກດເກສາ ຮ່ວມຮັກຮ່ວມສາສະໜາ ແຕ່ບູຮານມາຮັກສາດິນແດນ ບໍ່ໃຫ້ຊາດໃດມາລວນ ຮາວີລົບກວນຍາດແຍ່ງຊິງເອົາ ໃຜຄືນເຂົ້າມາລຸນວາຍ ສູ້ຈົນຕົວຕາຍຕ້ານທານສັດຕູ ຊ່ວຍເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາບັນເທົາທຸກການ. ສະບາຍດີທ່ານຜູ້ຊົມລາຍການຂອງເຮົາຢູ່ໃນຂະນະນີ້. ລາຍການທີ່ທ່ານຊົມຢູ່ໃນຂະນະນີ້ແມ່ນລາຍການເຈາະບັນຫາຊອກຫາທາງອອກ, ນຳສະເໜີໂດຍອົງການພັນທະມິດເພື່ອປະຊາທິປະໄຕໃນລາວຈາກສະຫະລັດອາເມລິກາ. ເປັນລາຍການປະຈຳສັບປະດາຕາມວັນ ແລະ ເວລາອຳນວຍຄວາມສະດວກໃຫ້ພວກເຮົາ. ໃນມື້ນີ້ອີກກໍເຊັ່ນເຄີຍ ກໍແມ່ນຄະນະຈັດທຳຂອງເຮົາກໍມີສາມຄົນ ຄືທ່ານ ໄມໂຄ ແພງດີ ຈາກເມືອງແຊນດີເອໂກ ລັດຄາລິຟໍເນຍ ແລະ ທ່ານ ຈັນສີ ມະນີວັນ ຈາກເມືອງຣັອກຄິງແຮມ ລັດນອດຄາໂຣໄລນາ. ພວກເຮົາມີຂ່າວຄາວຕ່າງໆ ຢາກຈະນຳມາແຈ້ງ ແລະ ກໍຢາກນຳມາສົນທະນາກັນ ເພື່ອບໍ່ເປັນການຕົກຂ່າວ. ກ່ອນເຮົາຈະເຂົ້າໃນລາຍການເນື້ອໃນ ແລ້ວກໍຂໍເຊີນທ່ານສຸພາບບຸລຸດທັງສອງທ່ານ ໄມໂຄ ແພງດີ ແລະ ທ່ານ ຈັນສີ ຖາມຂ່າວຄາວຫາຜູ້ຕິດຕາມລາຍການຂອງພວກເຮົາຊະ. ຂໍເຊີນທ່ານ ໄມໂຄ. ໂອເຄ ກໍຂໍສະບາຍດີທີມງານເນາະ, ກໍມີທ່ານປະທານ ວັນລັງ ຄຳສຸກ, ທ່ານ ຈັນສີ ມະນີວັນ ແລ້ວກໍຂໍສະບາຍດີສະມາຊິກຂອງພັນທະມິດປະຊາທິປະໄຕໃນລາວຈາກສະຫະລັດອາເມລິກາ ແລະ ພໍ່ແມ່ພີ່ນ້ອງລາວທີ່ຕິດຕາມລາຍການເນາະ. ແລງມື້ນີ້ກໍມາຄົບຮອບ ແລ້ວກໍພວກເຮົາກໍຊິມີການສົນທະນາກ່ຽວກັບວຽກບ້ານການເມືອງຂອງລາວເຮົາເນາະ ໃນຄັ້ງຕໍ່ໄປ. ເອົາ ຂໍຂອບໃຈ. ກ່ອນອື່ນກໍຂໍຖາມສະບາຍດີທ່ານ ວັນລັງ ຄຳສຸກ ເຈົ້າ ປະທານພັນທະມິດປະຊາທິປະໄຕໃນລາວ ຈາກສະຫະລັດອາເມລິກາ. ສະບາຍດີທ່ານ ມັນໂກ ເພັງດີ ຮອງປະທານພັນທະມິດປະຊາທິປະໄຕໃນລາວ ຈາກສະຫະລັດອາເມລິກາ. ຂ້າພະເຈົ້າ ຈັນສີ ມາລີວັນ ຢູ່ເມືອງຣອກກິງແຮມ ລັດນອດຄາໂຣໄລນາ ສະຫະລັດອາເມລິກາ. ຂໍຖາມສະບາຍດີພໍ່ແມ່ພີ່ນ້ອງພາຍໃນປະເທດ ແລະ ຢູ່ທົ່ວມຸມໂລກນີ້ ທີ່ຕິດຕາມລາຍການຂອງເຈາະບັນຫາຊອກຫາທາງອອກຂອງອົງການໂຮມລາວ ອົງການ ພັນທະມິດ ພັນທະມິດປະຊາທິປະໄຕໃນລາວຈາກສະຫະລັດອາເມລິກາ. ກໍຂໍເຊີນຕິດຕາມຮັບຟັງລາຍການຂອງພວກເຮົາຕໍ່ໆໄປເນາະ. ເອົາ ຂໍຂອບໃຈ. ເຈົ້າ ຂໍຂອບໃຈນຳທ່ານ ໄມໂກ ເພັງດີ ແລະ ທ່ານ ຈັນສີ. ເວລາໝູນວຽນປ່ຽນໄປຢ່າງບໍ່ຢຸດຢັ້ງ ທ່ານຜູ້ຕິດຕາມລາຍການຂອງພວກເຮົາ. ໂລກຂອງເຮົາມີຢູ່ສາມສີ່ທະວີບໃຫຍ່ໆນຳກັນ. ຄັນຈະເວົ້າເລື່ອງສັນຕິພາບແລ້ວ ປາກົດວ່າມັນກໍຄືຈັ່ງບໍ່ຢາກຄັກປານໃດ ກໍສ່ວນໃຫຍ່ກໍມີຢູ່ບາງບ່ອນບາງເຂດ. ແຕ່ວ່າເລື່ອງ conflict ຢູ່ໃນໂລກນີ້ ແມ່ນສອງອຸດົມການໃຫຍ່ ຄືລັດທິນາຍທຶນ ແລະ ລັດທິສັງຄົມນິຍົມ ລັດທິຄອມມູນິດນັ້ນເອງ ຍັງຕໍ່ສູ້ກັນຢູ່. ໂດຍສະເພາະຢູ່ໃນຂັ້ນເອີຣົບ ກໍແມ່ນສົງຄາມລະຫວ່າງຣັດເຊຍ ແລະ ຢູເຄຣນ ກໍເປັນໄປຢ່າງຟົດເດືອດ. ຢູ່ໃນຕາເວັນອອກກາງ ກໍແມ່ນບັນຫາຂອງປະເທດອີຣານ ປະຊາຊົນລຸກຮືຂຶ້ນ ກໍໂຄ່ນລົ້ມຜູ້ຄະນະກຳອຳນາດໃນປັດຈຸບັນນີ້. ແລ້ວກໍບ່ອນອື່ນໆນີ້ກໍກ່ຽວກັບບ້ານເຮົາ ກໍມັນກ່ຽວກັບ ໂດຍສະເພາະແລ້ວມັນຢູ່ໃນທະວີບເອເຊຍຕາເວັນອອກສຽງໃຕ້. ໃນປາຍເດືອນມົກກະລາທີ່ຜ່ານມານີ້ ມີບັນຫາໜັກໜ່ວງທີ່ເກີດຂຶ້ນ. ຂ້າພະເຈົ້າ ຄະນະຈັດທຳຂອງພວກເຮົາ ຢາກນຳມາສະເໜີໃຫ້ພໍ່ແມ່ພີ່ນ້ອງພວກເຮົາ ຜູ້ຕິດຕາມລາຍການຂອງພວກເຮົາ ໄດ້ຮູ້ຈັກ ແລະ ກໍເຂົ້າໃຈນຳກັນ ເພາະວ່າສະຖານະການດັ່ງກ່າວທີ່ວ່າຮ້າຍແຮງນີ້ ມັນເກີດຢູ່ໃກ້ກັນກັບບ້ານເຮົາ ຢູ່ທາງເໜືອຂອງປະເທດເຮົາຫັ້ນ ຊຶ່ງເປັນປະເທດໃຫຍ່ ແລະ ເປັນປະເທດທີ່ວ່າ ສປປ ລາວຫັ້ນ ຄັນຊິເວົ້າແລ້ວ ມອບກາຍຖວາຍຊີວິດ ມອບຈິດມອບໃຈໃຫ້ແຊ ຫຼືວ່າອັນມີອຸດົມການອັນດຽວກັນ ປົກຄອງລະບອບຜະເດັດການ ລະບອບຄອມມູນິດເຊັ່ນດຽວກັນ. ວ່າເກີດຫຍັງຂຶ້ນ ຂ້າພະເຈົ້າ ເພື່ອບໍ່ເປັນການຕົກຂ່າວ ດັ່ງທີ່ຂ້າພະເຈົ້າໄດ້ປະກາດໄປ ຂ້າພະເຈົ້າຢາກຈະນຳຂ່າວນີ້ຂຶ້ນມາໃຫ້ທ່ານຜູ້ຕິດຕາມລາຍການຂອງພວກເຮົາຮູ້ຈັກ ແລະ ຮັບຊາບນຳກັນ. ບາງຄົນກໍອາດຈະບໍ່ເຂົ້າໃຈ ບາງຄົນກໍຖາມມາຢູ່ ແຕ່ຂ້າພະເຈົ້າກໍຂໍຖືໂອກາດນີ້ອະທິບາຍໃຫ້ທ່ານຜູ້ຕິດຕາມລາຍການຂອງພວກເຮົາຟັງດັ່ງຕໍ່ໄປນີ້. ເກີດການຂັດແຍ່ງແຕກຫັກຢ່າງໜັກລະຫວ່າງ ສີຈິ້ນຜິງ ຊຶ່ງເປັນປະທານາທິບໍດີຈີນປັດຈຸບັນ ແລະ ກໍເປັນເລຂາທິການພັກຄອມມູນິດຈີນ ກັບນາຍພົນ ຈັງຢູເຊຍ ຊຶ່ງເປັນນຳເບີ 2 ເພິ່ນເອງຫັ້ນເປັນຢູ່ໃນພັກຄອມມູນິດເຊັ່ນດຽວກັນ ແລະ ເພິ່ນເອງສັງກັດຢູ່ໃນຄະນະກົມການທາງທະຫານກາງ. ຄັນຊິເວົ້າແລ້ວ ມີສິດບັງຄັບກອງກຳລັງທັງໝົດຂອງຈີນຄອມມູນິດ ຊຶ່ງມີກອງທັບບົກ, ກອງທັບອາກາດ, ກອງທັບເຮືອ ແລະ ກອງທັບຈະຫຼວດ. ເພິ່ນເອງ ຄະນະດັ່ງກ່າວ ຄະນະກົມການທະຫານກາງເນ່ຍ ໂຕນີ້ນະ ຄັນຊິວ່າມີສິດບັນຊາເດ້ ກອງທັບບົກ, ກອງທັບອາກາດ, ກອງທັບເຮືອ, ກອງທັບຈະຫຼວດຂອງຈີນ. ດັ່ງທີ່ເປັນຂ່າວດັງຢູ່ໃນທົ່ວໂລກປັດຈຸບັນລາຍງານວ່າ ປະທານາທິບໍດີ ສີຈິ້ນຜິງ ໄດ້ມີຄຳສັ່ງເດັດຂາດຈັບຕົວນາຍທະຫານສູງສຸດຂອງກອງກຳລັງຈີນ ພ້ອມຄະນະເກືອບທັງໝົດ ຈຳນວນຫ້າຄົນ, ແຕ່ກ່ອນຫ້າຄົນນີ້ກໍຈັບກ່ອນນັ້ນກໍຫຼາຍແລ້ວ ເປັນຈຳນວນເກົ້າຄົນ ແລ້ວກໍ 100 ກວ່າຄົນລະ ລວມໃສ່ກັນ. ໃນວັນທີ 24 ເດືອນທັນວາ ປີ 2025 ທີ່ຜ່ານມາ ກາຍມານີ້ເອງ ໃນຂໍ້ຫາຜິດລະບຽບວິໄນຢ່າງຮ້າຍແຮງ, ສໍ້ລາດບັງຫຼວງ, ແຂງຂໍ້ບໍ່ປະຕິບັດຕາມຄຳສັ່ງ, ຂາຍຄວາມລັບກ່ຽວກັບແສນຍານຸພາບອາວຸດຈະຫຼວດນິວເຄລຍຂອງຈີນໃຫ້ແກ່ສະຫະລັດອາເມລິກາ. ເຫດການສຳຄັນດັ່ງກ່າວຄັ້ງນີ້ ຫຼັງຈາກໄດ້ເກີດຂຶ້ນ, ທາງການຈີນພະຍາຍາມປົກປິດເປັນຄວາມລັບ ແຕ່ທີ່ສຸດມາ ຂະນະທີ່ຖືກຄວບຄຸມຕົວນີ້ ກໍມີພັກພວກເຊັ່ນດຽວກັນ. ພວກທີ່ຖືກຈັບທີ່ເຮົາເວົ້າຢູ່ນີ້ ລ້ວນແລ້ວແຕ່ເປັນບຸກຄົນສຳຄັນຂັ້ນສຸດຍອດໃນໂຄງຮ່າງບໍລິຫານພັກຄອມມູນິດຈີນ ໃນຕຳແໜ່ງສຳຄັນຕ່າງໆ ທາງທະຫານ ແລະ ຂອງພັກຄອມມູນິດຈີນເອງ. ຂ້າພະເຈົ້າຂໍນຳເອົາລາຍລະອຽດຈຳກັດກໍວ່າໄດ້ ເລັກໆນ້ອຍໆ ມາ ມີຫຼາຍຮ້ອຍແລ້ວ ແຕ່ເອົາ ຂໍເອົາບັນຫາໃຫຍ່ໆທີ່ສຳຄັນມາລາຍງານໃຫ້ທ່ານຜູ້ຕິດຕາມຂອງພວກເຮົາໃຫ້ຮັບຊາບນຳກັນ ເພື່ອຄວາມເຂົ້າໃຈດີໃນສະຖານະການວ່າປະເທດຈີນນີ້ ຊຶ່ງມີຊາຍແດນຕິດຕໍ່ກັບ ສປປ ລາວ ຫຼື ປະເທດລາວຢູ່ທາງພາກເໜືອຫັ້ນ ແລະກໍເປັນຜູ້ອຸດໜູນເດ້ ແລະກໍສະໜັບສະໜູນດ້ານການເສດຖະກິດ ລາວໄດ້ເປີດໃຫ້ຈີນເຂົ້າມາສຳປະທານທີ່ດິນ ເປີດບໍ່ແຮ່ຕ່າງໆ ເປັນ 20 30 ເປັນຮ້ອຍກວ່າແຫ່ງຢູ່ໃນ ສປປ ລາວ ປັດຈຸບັນ ສ້າງຄວາມເສຍຫາຍຢ່າງໜັກໜ່ວງ. ແຕ່ວ່າຈະບໍ່ຂໍເວົ້າ ແຕ່ວ່າຢາກຈະເວົ້າແຕ່ເລື່ອງການຂັດແຍ່ງໃນເມືອງຈີນພາຍໃນເອງຂຶ້ນມາເພື່ອຄວາມເຂົ້າໃຈດີເນຍ. ທ່ານ ສີຈິ້ນຜິງ ແລະ ທ່ານນາຍພົນ ຊັງຢູເຊຍນີ້ ເປັນເຄືອຍາດກັນ ຂອງພັກຄອມມູນິດຈີນ ເຂົາຮ້ອງວ່າເຈົ້າຊາຍແດງທັງສອງຄົນ. ເຈົ້າຊາຍແດງກໍຄືພໍ່ຂອງທັງສອງຄົນນີ້ ເປັນຜູ້ຮ່ວມຕັ້ງພັກຄອມມູນິດຈີນ ກ່ອນຂຶ້ນຄອງອຳນາດປີ 1949. ທັງສອງຄົນນີ້ໄດ້ເກີດໃຫຍ່ຮ່ວມຊີວິດໂດຍຜ່ານການຫຼໍ່ຫຼອມຂອງພັກຄອມມູນິດຈີນມາຕະຫຼອດ. ຖ້າເວົ້າແບບລາວໆແລ້ວ ກໍແມ່ນພັກຄອມມູນິດ ກໍຈີນນັ້ນເປັນຜູ້ຫຼໍ່ຫຼອມຂຶ້ນມາ. ສີຈິ້ນຜິງແມ່ນເຕີບໂຕໃຫຍ່ມາໃນທາງລະບົບການເມືອງຄອມມູນິດ, ສ່ວນນາຍພົນ ຊັງຢູເຊຍນີ້ ແມ່ນຜ່ານການເຕີບໂຕໃຫຍ່ທາງທະຫານ. ບຸກຄົນທັງສອງຂະຫຍາຍຕົວຂັບເຄື່ອນຕົວເອງຂຶ້ນ ຈົນໄດ້ໃຫຍ່ໄດ້ໂຕທາງທະຫານ ແລະກໍທາງການເມືອງ. 谁妄想这样干，必将在14多亿中国人民用血肉筑成的钢铁长城面前碰得头破血流。强国有我，请党放心，有我。 This top general is and how important he's been to Xi Jinping. Thanks for having me. Zhang Youxia was the top general in the People's Liberation Army, and the military was in his blood. His father was a top general in the revolutionary era when the communists fought the nationalists to come into power and found the People's Republic in 1949. He has been in the military since he joined as a teenager in the late 60s and has progressively risen through the ranks. He saw combat in China's border war with Vietnam in the late 70s and the 80s. And since 2012, when Xi Jinping came to power as leader, he has been on the Central Military Commission, the top decision-making body of the People's Liberation Army. And he's continually moved up the ranks of that body throughout Xi's leadership. So clearly, until recently, he was someone that Xi liked, thought he knew, and thought he could trust. But clearly something's changed. Yeah, so something's changed, and he's not the only one, is he? I mean, the top military echelon seem to be falling by the wayside. I mean, what's your conjecture about what is going on here? You're absolutely right. In 2022, when this Central Military Commission was appointed, it had seven members. Now it has two members, Xi Jinping and one other general who's in charge of anti-corruption work, and not coincidentally. What's going on is that there have been some major corruption scandals uncovered in the last 2 to 3 years, centering around the rocket force, the procurement bureaucracy, and the political commissars, which are the kind of Communist Party agents who supervise the military throughout every rank. And it's hard to say 'cause there's so little actual information about the inner workings of the PLA, what exactly prompted this, but it seems likely that Zhang Youxia was caught up in one of these investigations. He led the procurement bureaucracy in the first 5 years of Xi's leadership, and people who worked for him then, former Defense Minister Li Shangfu, have already been purged a couple of years ago. And so that's one explanation. It could also be simply that Zhang now stood alone after, you know, the rest of the CMC was purged in the last couple of years and potentially had too much power for Xi to tolerate. He was the most senior general by a long way, the only one with combat experience, and someone who was seen as close to Xi. And perhaps he was using that position and influence to protect his own corrupt networks, to resist some of Xi's policies. We just don't know, but all these possibilities are on the table. And it all begs the question, Neil, who's in charge? ບຸກຄົນທັງສອງມີຄວາມສຳຄັນ ຄັນວ່າຢູ່ໃນຂັ້ນຜູ້ນຳການນຳຂອງພັກຄອມມູນິດຈີນ ຢູ່ໃນໜ້າທີ່ຮັບຜິດຊອບຕ່າງກັນ. ສີຈິ້ນຜິງຂຶ້ນກຳອຳນາດເປັນປະທານປະເທດ ເປັນປະທານາທິບໍດີ ໃນເດືອນໂນເວັມເບີ ຫຼື ເດືອນພຶສຈິກາ ປີ 2012 ເປັນປະທານາທິບໍດີຂອງຈີນ ພາຍໃຕ້ການສະໜັບສະໜູນຈາກອະດີດຜູ້ນຳເກົ່າຂອງຈີນ. ເວົ້າໄດ້ວ່າສີຈິ້ນຜິງເປັນຜູ້ນຳຈີນອີກຜູ້ໜຶ່ງທີ່ມີອິດທິພົນເດ້ ຢູ່ໃນຈີນປັດຈຸບັນນີ້ ຄັນສົມທຽບກັນລະ ສ່ຳກັບອະດີດປະທານາທິບໍດີເມົາເຈີຕຸງ. ຕາມກົດລະບຽບຂອງພັກຄອມມູນິດຈີນຕັ້ງໄວ້ວ່າກ່ອນວ່າ ຜູ້ທີ່ເຂົ້າຮັບໃຊ້ຮັບຜິດຊອບເປັນປະທານາທິບໍດີ ມີສິດເຂົ້າຮັບໃຊ້ປະເທດ ຮັບໃຊ້ໄດ້ແຕ່ພຽງສອງສະໄໝ, ແຕ່ລະສະໄໝແມ່ນ 5 ປີ. ແຕ່ໃນວາລະກອງປະຊຸມ ຫຼັງຈາກສີຈິ້ນຜິງຂຶ້ນເປັນປະທານາທິບໍດີ ໃນວາລະກອງປະຊຸມຂອງພັກຄອມມູນິດຈີນໃນເດືອນມີນາປີ 2018 ສີຈິ້ນຜິງພ້ອມຄະນະ ແລະ ພັກພວກ ສະເໜີລົບລ້າງລະບຽບເກົ່າ ໂດຍອະນຸຍາດໃຫ້ສີຈິ້ນຜິງເປັນປະທານາທິບໍດີໄດ້ຕະຫຼອດຊີວິດ. ໂດຍອະນຸຍາດໃຫ້ສີຈິ້ນຜິງເປັນປະທານາທິບໍດີໄດ້ຕະຫຼອດຊີວິດແລ້ວ, ການປ່ຽນແປງສຳຄັນອັນນີ້ ອະນຸຍາດໃຫ້ສີຈິ້ນຜິງນີ້ເດ້ ກາຍມາເປັນຫົວໜ້າຄະນະກຳມະການກາງທາງທະຫານຂອງຈີນອີກ. ອັນນີ້ກໍສຳຄັນທີ່ສຸດ. ແຕ່ຫຼັງຈາກຂຶ້ນເປັນປະທານຂອງຄະນະກຳມະການກາງທາງທະຫານຂອງຈີນນີ້ ມີຢູ່ຈຳນວນນຳກັນເຈັດຄົນ, ແຕ່ປັດຈຸບັນນີ້ຖືກປົດອອກຈາກຕຳແໜ່ງແລ້ວຫ້າຄົນ. ທະຫານໝົດເດ້ ຖືກປົດອອກເບິດ. ເປັນຫຍັງຈຶ່ງຖືກປົດອອກເບິດ? ອ້າງວ່າພວກດັ່ງກ່າວຜິດວິໄນ. ໄດ້ຍິນດີຢູ່ບໍ່? ໃນຈຳນວນຫ້າຄົນທີ່ຖືກປົດອອກນີ້ ອິນເຕີເນັດທີ່ມີບັນຫານັ້ນ. ກໍມີເສນາທິການກຳມະການກາງ ທ່ານນາຍພົນ ລິວ ເຊນລີ ຖືກປົດອອກໄປ. ດຽວນີ້ສະຖານະການໃນປະເທດຂອງຈີນ ໃນປະເທດຈີນປັດຈຸບັນນີ້ ມີຄວາມຕຶງຄຽດຂະໜາດໜັກ. ຂ່າວທາງໃນຈີນເລັດລອດອອກມາວ່າ ປາກົດວ່າກອງກຳລັງທະຫານ ບໍ່ຮູ້ວ່າຈາກກຸ່ມໃດ ໄດ້ເຄື່ອນຍ້າຍກຳລັງພົນ, ລົດເກາະ, ລົດຖັງ ເຂົ້າມາປະຈຳການໃນທີ່ສຳຄັນໆທີ່ກຸງປັກກິ່ງ. ບໍ່ມີຂ່າວຄາວໂຊກນາດຕະກຳຂອງຈຳນວນນາຍທະຫານທີ່ຖືກຈັບ ແລະ ກໍປົດອອກໄປ. ບາງຂ່າວລາລືໄດ້ປະກາດວ່າໄດ້ຖືກສັງຫານເສຍຊີວິດແລ້ວ, ໂດຍສະເພາະແມ່ນນາຍພົນ ຢາງ ຢູເຊຍ. ອັນນີ້ສຳຄັນ. ບໍ່ມີໃຜກ້າເວົ້າ ຫຼື ຢັ້ງຢືນໄດ້. ຕາມຂ່າວວົງໃນຂອງຈີນໃຫ້ເຫດຜົນວ່າ ເຫດຜົນແທ້ຈິງຂອງສີຈິ້ນຜິງຈັບພວກທະຫານດັ່ງກ່າວນີ້ ໂດຍສະເພາະແມ່ນທ່ານນາຍພົນ ຊາງ ຢູເຊຍນີ້ ຂ່າວບອກວ່າ ສີຈິ້ນຜິງຫັ້ນມີຄວາມອິດສາລິດສະຫຍາກັບບຸກຄົນດັ່ງກ່າວນີ້. ຂ່າວເລົ່າລືຂອງການແຕກແຍກອັນນີ້ກໍມີມາຊ້ານານແລ້ວ, ຂ້າພະເຈົ້າໄດ້ຕິດຕາມມາຊ້ານານແລ້ວ. ການແຕກແຍກພາຍໃນລະຫວ່າງສີຈິ້ນຜິງ ແລະ ນາຍພົນຊາງ ຢູເຊຍນີ້ ເນື່ອງຈາກວ່າສີຈິ້ນຜິງມີແຜນຈະເຂົ້າຍຶດເອົາເກາະໄຕ້ຫວັນທັງໝົດພາຍໃນປີ 2027 ແຕ່ຝ່າຍທະຫານຊຶ່ງມີນາຍພົນ ຢາງ ຊູເຈຍນີ້ເຫັນວ່າບໍ່ເຫັນພ້ອມ, ບໍ່ເຫັນສົມຄວນ ເພາະກຳລັງຂອງຈີນດຽວນີ້ມີກຳລັງເຖິງ 2 ລ້ານຄົນນັ້ນກໍຍັງບໍ່ຕຽມພ້ອມ. ພ້ອມກັນນັ້ນ, ການຕີລາຄາຂອງທ່ານນາຍພົນ ຢາງ ຢູເຊຍນີ້ເດ້, ພ້ອມກັນນັ້ນ ເພິ່ນຍັງບອກວ່າ ກອງກຳລັງທະຫານຂອງໄຕ້ຫວັນນັ້ນເປັນກອງກຳລັງທີ່ມີແສນຍານຸພາບອັນເຂັ້ມແຂງ ເທົ່າທຽມກັບກອງທັບອິດສະຣາເອນ. ນອກຈາກນັ້ນ, ໄຕ້ຫວັນນັ້ນຍັງມີພັນທະມິດສະໜັບສະໜູນຢູ່ເບື້ອງຫຼັງຢ່າງແຂງຂັນ, ຕົວຢ່າງ ສະຫະລັດອາເມລິກາ, ຍີ່ປຸ່ນ ແລະ ປະເທດນາຍທຶນອື່ນໆອີກ ຄອຍຖ້າຈະໃຫ້ການຊ່ວຍເຫຼືອຢູ່ເບື້ອງຫຼັງ. ສະຫຼຸບໄດ້ວ່າ ສະພາບການປັດຈຸບັນນີ້ ບໍ່ຮູ້ຈັກວ່າສະຖານະການຈະລົງເອີຍກັນແນວໃດ. ແຜນການທີ່ຈະເຂົ້າຍຶດໄຕ້ຫວັນນັ້ນຄົງເປັນໄປບໍ່ໄດ້ ເພາະວ່າລະບົບບັນຊາທະຫານຂອງຈີນທັງໝົດນັ້ນ ໄດ້ຖືກແຕກຫັກເປັນຊິ້ນສ່ຽງໄປແລ້ວ. ອັນນີ້ສຳຄັນທີ່ສຸດເດ້. ຂ້າພະເຈົ້າຢາກຈະລາຍງານໃຫ້ທ່ານຜູ້ຕິດຕາມລາຍການພວກເຮົາຮູ້ຈັກ ແລະ ກໍຮັບຊາບນຳກັນວ່າ ຈີນກໍຖືວ່າເປັນອ້າຍໃຫຍ່ຂອງລາວລະ ໃຫ້ການຊ່ວຍເຫຼືອ ໂດຍການໃຫ້ຢືມເງິນຈຳນວນ 6,000 ລ້ານນຳມາສ້າງທາງລົດໄຟຄວາມໄວສູງຫັ້ນນະ. ມື້ໜ້າເຮົາຈະຄ່ອຍເວົ້າກັນນະ. ກໍຢາກໃຫ້ທ່ານຜູ້ຕິດຕາມລາຍການພວກເຮົາຮູ້ຈັກນຳກັນວ່າ ຈີນນັ້ນເປັນປະເທດຄອມມິວນິດ ເປັນປະເທດທີ່ມີຄວາມແຂງແກ່ງທີ່ສຸດໃນເລື່ອງຂອງຄວາມສາມັກຄີ. ບໍ່ແມ່ນເດີ ພີ່ນ້ອງຊາວລາວເອີຍ, ແຕກຫັກກັນແລ້ວ ຂ້າກັນເອງ ກໍເທົ່ານັ້ນແຫຼະ. ທ່ານໄມໂກ້ມີຫຍັງຢາກເພີ່ມເຕີມບໍ່? ຢາກມີຂ່າວຫຍັງບໍ່ ທ່ານ? ຢາກເພີ່ມມັນນະ ອັບເດດໜ້ອຍໜຶ່ງ. ຂ້າພະເຈົ້າຊິມາເວົ້າອັນນີ້ຊະ ເວົ້າອັນເລື່ອງການຂັດແຍ່ງ ແລະ ຄວາມກົດດັນລະຫວ່າງສອງລະບອບ ລະບອບເສລີປະຊາທິປະໄຕ ແລະ ກໍລະບອບສັງຄົມນິຍົມຄອມມິວນິດຜະເດັດການ ບໍ່? ຄັນຊິເວົ້າແລ້ວ ຢູ່ໃນລະບອບໃດ ມັນກໍມີການຂັດແຍ່ງ ແລະ ຄວາມກົດດັນ ມັນມີ ແຕ່ມັນກໍມີອັນຕ່າງກັນ. ບັດນີ້ຂ້າຊິມາເວົ້າເລື່ອງຝ່າຍໂລກເສລີນີ້ຊະ. ໂລກເສລີນີ້ ຄັນເຂົາເຈົ້າມີຄວາມຂັດແຍ່ງ ຫຼືວ່າກົດດັນນີ້ ມັນຍັງສະແດງໂຕອອກເດ້. ມັນຍັງສະແດງໂຕໃຫ້ເຈົ້າເວົ້າເຈົ້າວ່າ ເຈົ້າອອກຄວາມຄິດຄວາມເຫັນໄດ້ ພໍ່ແມ່ພີ່ນ້ອງ. ບໍ່ແມ່ນວ່າອັດປະຕູ ຫຼືອັດບໍ່ໃຫ້ຮູ້ເລື່ອງນີ້ ມັນຕ່າງກັນຢູ່ບັດນີ້. ແຕ່ຝ່າຍອັນສັງຄົມຄອມມິວນິດຜະເດັດການນີ້ ແມ່ນວ່າບໍ່ເປີດເຜີຍ ອັດລູກດຽວ ອັດລູກດຽວ. ເມື່ອເປັນຈັ່ງຊັ້ນນີ້ ມັນອັດຫຼາຍແລ້ວກໍບໍ່ມີທາງອອກນີ້ ບາງເທື່ອນີ້ຄົນບໍ່ມັກ ເຫັນບໍ່? ມັນກໍເກີດຄວາມອັນນ່າ ຂັດແຍ່ງກົດດັນຢູ່ພາຍໃນ ແຕ່ເຂົາເຈົ້າກໍຈຳເປັນເຮັດ. ເຂົາເຈົ້າຮູ້ຈັກຢູ່ວ່າອັນນີ້ມັນເຖິງເລື່ອງດ້ານຊີວິດກໍເຮັດ ເຫັນບໍ່? ນີ້ແຫຼະ ຄືວ່າຂາຍຄວາມລັບບໍ່ ຫຼືວ່າອັນເຮັດແນວໃດຊິເຂົ້າຝ່າຍສັດຕູ. ນີ້ລະຄືເລື່ອງຈີນນີ້ຄືກັນແລ້ວ. ຄັນເວົ້າງ່າຍໆແລ້ວນີ້ ເຂົາເຈົ້າກໍຮູ້ວ່າມີແຕ່ຄົນບຸກຄົນສຳຄັນເດ້. ມີແຕ່ຄົນທີ່ວ່າຂັ້ນນາຍພົນຕ່າງໆ ແລະ ຂັ້ນສະມາຊິກ ແລະກໍມືຂວາຂອງອັນສີຈິ້ນຜິງອີກ. ເຫັນບໍ່? ເຂົາເຈົ້າຮູ້ວ່າອັນໃດຜິດ ແຕ່ກໍຕ້ອງເຮັດ. ຍ້ອນຫຍັງ? ຍ້ອນມັນຄວາມກົດດັນ ຫຼືວ່າຍ້ອນເຂົາເຈົ້າບໍ່ມັກນີ້ແຫຼະ. ຢາກວ່າແນວຊັ້ນລະ. ອັນນີ້ລະ ມັນຕ່າງກັນຢູ່ບ່ອນນີ້ ພໍ່ແມ່ພີ່ນ້ອງ. ລະຄືອັນເວົ້າເລື່ອງການອັນສໍ້ລາດນີ້ຄືກັນລະ. ຈີນກໍສໍ້ລາດຫຼາຍ, ຫວຽດນາມກໍຫຼາຍ, ລາວກໍຫຼາຍ, ເຫັນບໍ່? ແຕ່ວ່າຢູ່ອັນສັງຄົມຄອມມູນິດຜະເດັດການນີ້ ມີແຕ່ປາບລູກດຽວເດ້. ປາບຫຍັງ? ປາບເອົາວິໄນມາໃສ່ເຈົ້າບໍ ຫຼືວ່າປະຫານຊີວິດບໍ ຄັນມັນໄດ້ຮ້າຍແຮງກໍ ເພາະວ່າມັນຜິດກັນຢູ່ບ່ອນວ່າເລື່ອງການບໍລິຫານ ເລື່ອງການເຮັດວຽກເຮັດງານ ລະບົບເຮັດວຽກເຮັດງານມັນຕ່າງກັນ. ອັນນີ້ລະ ແຕ່ວ່າຄັນມັນເປັນຊັ້ນ ເຈົ້າເສຍຄົນເດ້. ຊິເອົາແຕ່ຂ້າລູກດຽວ ປະຫານຊີວິດລູກດຽວ ມັນໃຊ້ການບໍ່ໄດ້ແລ້ວ ພໍ່ແມ່ພີ່ນ້ອງ ມັນໃຊ້ການບໍ່ໄດ້ແລ້ວ. ອັນນີ້ລະ ລັດທິມາກເລນິນນີ້ ດຽວນີ້ມັນລ້າຫຼັງ ເຂົາບໍ່ໃຊ້ແລ້ວ. ສະຕະວັດ 19 20 ເສດຮອດ 21 ແລ້ວ. ດຽວນີ້ມະນຸດເຮົານີ້ນະ ຄົນເຮົານີ້ໃນໂລກນີ້ ເຂົາເຂົ້າໃຈແລ້ວ ອັນໃດເປັນອັນໃດ ເພາະວ່ານອກຈາກອັນນີ້ແລ້ວ ມັນກໍມີຝ່າຍເສລີ ຄ້າຍເສລີປະຊາທິປະໄຕ ແມ່ນບໍ່? ອັນນີ້ເຂົາເຈົ້າກໍປຽບທຽບ ບໍ່ເວົ້າອື່ນເວົ້າໄກ ເວົ້າເກົາຫຼີເໜືອນະ ເກົາຫຼີເໜືອ ເກົາຫຼີໃຕ້ຫັ້ນນະ ເກົາຫຼີເໜືອແມ່ນອັດເດ້ ອັດໝົດທຸກສິ່ງທຸກຢ່າງລະ. ອັນນີ້ລະຢາກເວົ້າໃຫ້ປະຊາຊົນລາວເຂົ້າໃຈ ມັນຢູ່ຫັ້ນ ເພາະວ່າດຽວນີ້ອັນໃດມັນກໍມີເບິດ. ຕະກີ້ເຮົາບໍ່ມີເດ້ເລື່ອງໂຊຊຽວມີເດຍເດ້ ເຫັນບໍ່? ດຽວນີ້ໂຊຊຽວມີເດຍກໍມີຂຶ້ນ AI ກໍມີຂຶ້ນ ມັນວັດທະນາການ ມັນກ້າວໜ້າໄປໄກແລ້ວ. ເຈົ້າຊິມາອັດແນວຄິດຄົນຄືເກົ່າ ໃຫ້ມາຟັງເຈົ້າຜູ້ດຽວ ອັນແບບເຈົ້າມັນແບບຄັບແຄບ ບໍ່ເຫັນໝອກເຫັນຝົນຫຍັງ ເຂົາບໍ່ມັກແລ້ວ. ພໍ່ແມ່ພີ່ນ້ອງລາວເຂົ້າໃຈເບິດ ແຕ່ວ່າຜູ້ນຳລາວຫັ້ນຍັງເຮັດຄືເກົ່າຢູ່ ແຕ່ວ່າເພິ່ນກໍຮູ້ວ່າມັນບໍ່ດີ ແຕ່ວ່າກໍຍັງພາກັນເຮັດຢູ່. ຫຼັບຫູຫຼັບຕາເນາະ. ຫຼັບຫູຫຼັບຕາເຮັດຢູ່ ບໍ່ເວົ້າອື່ນເວົ້າໄກ ເບິ່ງໂຄໂຣຊອບຫັ້ນນະ ລາວກໍຍັງເຮັດປ່ຽນແປງ ເຫັນບໍ່? ລາວປ່ຽນແປງ ລາວບອກວ່າລະບົບນີ້ມັນບໍ່ໄປແລ້ວ ມັນບໍ່ເດີນ ມັນບໍ່ກ້າວໜ້າ ເສດຖະກິດຕົກ ປະຊາຊົນທຸກຍາກ ບໍ່ມີຢູ່ມີກິນ. ບັດມາຍຸກ ອັນນີ້ຄືກັນ ມາຍຸກຂອງອັນປູຕິນລະຂຶ້ນມາ ມີແນວຄິດອັນເກົ່າຂຶ້ນມາ ເພື່ອຢາກເຮັດອັນເກົ່າ ແລ້ວກໍເອົາອຳນາດມາຄືເກົ່າອີກ. ແຕ່ຢູ່ໃນຫັ້ນເຂົາເຈົ້າກໍປະທ້ວງກັນໜັກ ເອົາກັນໜັກເດ້ ອັນຢູ່ໃນຣັດເຊຍຄືກັນເດ້. ສະຫະພາບຣັດເຊຍ ເຂົາເຈົ້າບໍ່ອອກຂ່າວ ເພາະວ່າອັນນັ້ນເຂົາເຈົ້າປິດຂ່າວເດ້ ເຂົາເຈົ້າກໍມີຄືກັນ. ນີ້ແຫຼະ ຂ້າພະເຈົ້າຢາກເວົ້າເລື່ອງອັນຄວາມຂັດແຍ່ງ ແລະ ຄວາມກົດດັນນີ້ແຫຼະ. ມັນກົດດັນເຂົ້າມາຫຼາຍ ແລ້ວກໍມີການຂັດແຍ່ງກັນ ມັນຕ່າງກັນເດ້ ພໍ່ແມ່ພີ່ນ້ອງ. ຢາກໃຫ້ເຮົາຄິດນຳກັນເດີ. ເອົາ ຂ້າພະເຈົ້າຂໍໂຈະອັນນັ້ນສຳລັບນີ້. ຂໍຂອບໃຈເນາະ ກະທ່ານວັນລັງ ແລ້ວກະທ່ານໄມໂກເວົ້າມາແລ້ວ ກະເລື່ອງປະເທດເຈັກທີ່ວ່າເຂົາເຈົ້າມີຄວາມຂັດແຍ່ງກັນນີ້ ແປວ່າພວກນີ້ມັນກະມີຄວາມອິດສາກັນຫັ້ນແຫຼະ ເພາະວ່ານາຍພົນອັນ ຈາງຊູເຊຍນີ້ ແປວ່າລາວກໍເປັນລູກນາຍພົນຜູ້ສ້າງຕັ້ງນຳກັນກັບພັກນີ້ຄືກັນໄດ໋ ແຕ່ວ່າເຂົາເຈົ້າເຮັດມານຳກັນແລ້ວ ມັນມີຄວາມຜິດພາດຫຍັງກັນ ວ່າຢາກໃຫຍ່ຢາກໂຕ ຢາກມີອິດທິພົນຜູ້ດຽວ ແທນທີ່ວ່າຈະສ້າງຮ່ວມກັນ ສ້າງຂຶ້ນມາແລ້ວ ຊິຮັກສາໃຫ້ພໍ່ແມ່ທີ່ວ່າເພິ່ນສ້າງໃຫ້ມາແລ້ວຫັ້ນ ຊິຮັກແພງກັນ ຫຼືວ່າປຸ້ມລຸມກັນ ອັນນີ້ ແຕ່ວ່າຖ້າຜິດນະໂຍບາຍເພິ່ນ ຫຼືວ່າຜິດຫຍັງມາແລ້ວ ເພິ່ນກໍຈັບກັນໄປຂັງໄປນັ້ນ. ອັນນີ້ຖ້າວ່າຄິດວ່ານາຍພົນອັນສອງຄົນອັນໃຫຍ່ໆເພິ່ນນີ້ ຖ້າວ່າຮູ້ສຶກແຕ່ກ່ອນໆນັ້ນ ແປວ່າສີຈິ້ນຜິງນີ້ອາດຈະຢູ່ບໍ່ໄດ້ຄືກັນ ເພາະວ່າພວກນີ້ມັນມີກຳລັງເດ້ ເພາະວ່າກຳລັງອັນທະຫານນັ້ນມັນຢູ່ໃນກຳມືຂອງເຂົາເຈົ້າໝົດ. ແຕ່ວ່າປະທານາທິບໍດີ ຫຼືວ່າຜູ້ນຳຈີນນັ້ນ ມີອາໄສພວກນີ້ແຫຼະເປັນກຳລັງ. ຖ້າວ່າເພິ່ນຫັ້ນກໍບໍ່ຮູ້ລະວິຊາທະຫານ ຮູ້ແຕ່ຈັກການເມືອງ. ຖ້າທະຫານເຂົາເຮັດແລ້ວ ພວກເພິ່ນເອງກໍບໍ່ຮູ້ທີບຫຍັງດອກ. ແຕ່ອັນນີ້ມັນກໍຍ້ອນວ່າຫັກຫຼັງກັນ ເອົາເຈົ້າໄປຂ້າຖິ້ມ ຫຼືວ່າຕາຍແລ້ວ ຫຼືຫຍັງນີ້ ປະຊາຊົນ ຫຼືວ່າໝູ່ພວກກໍຍັງບໍ່ຮູ້ເທື່ອວ່າໄປໃສ. ຖ້າມັນໂລກເສລີປະຊາທິປະໄຕນີ້ ຖ້າຈະຈັບເຂົາກໍຕ້ອງມີສານມີຫຍັງໄປຈັບໄປນັ້ນເຂົາ ຫຼືວ່າ ຕັກເຕືອນເຈົ້າ ບໍ່ໃຫ້ເຮັດແນວນັ້ນແນວນີ້ ມັນກໍຕ້ອງ ຄົນເຮັດວຽກນຳກັນ ມັນກໍມີຜິດມີພາດ. ອັນນີ້ບໍ່ແມ່ນວ່າຜິດພາດມາແລ້ວ ຊິຈັບກັນໄປຂ້າຖິ້ມໂລດ. ອັນລະບອບຄອມມິວນິດມັນເປັນແນວນັ້ນ ບໍ່ແມ່ນວ່າແຕ່ປະເທດຈີນ ເປັນປະເທດລາວຫັ້ນກໍແຮງຮ້າຍຄືກັນ. ອັນຊິເວົ້າແລ້ວປະເທດລາວຫັ້ນແຮງຮ້າຍ ຜູ້ໃດຂັດ ເວົ້າໃກ້ໆມາແມ່ນແລ້ວ. ອັນນີ້ ມັນກະລະບອບຄອມມິວນິດກັບເສລີປະຊາທິປະໄຕນີ້ ມັນແຕກຕ່າງກັນແນວໃດ? ພໍ່ແມ່ພີ່ນ້ອງລາວ ພວກເຮົາກໍເຄີຍຢູ່ນຳເຂົາມາ 50 ປີຜ່ານມາແລ້ວ ພວກທ່ານຄົງຈະຮູ້ດີວ່າລະບອບນີ້ມັນເປັນແນວໃດ ມັນເປັນຈັ່ງໃດ ແລະວ່າໂລກປັດຈຸບັນນີ້ ໂລກເຂົາໄປຮອດໃສແລ້ວ ເຕັກໂນໂລຊີເຂົາມັນສູງແລ້ວ ໃຜຊິເຮັດຫຍັງ ເຮັດແນວໃດ ເຮັດແນວໃດ ມັນກໍຮູ້ກັນໝົດສູ່ອັນ. ເຈົ້າຊິໄປລີ້ຢູ່ຖ້ຳ ຢູ່ຮູ ຢູ່ໃສກໍ ມັນກໍເຫັນກັນໝົດ ເພາະວ່າເຄື່ອງກວດກາ ເຄື່ອງຫຍັງເຂົາເຈົ້າມັນທັນສະໄໝແລ້ວ. ອັນນີ້ຄັນຊິເວົ້າຄືວ່າ ທ່ານວະລັງວ່າຂາຍຄວາມລັບໃຫ້ອາເມລິກາ ຂ້າພະເຈົ້າຄິດວ່າອາດຈະຫາເລື່ອງໃສ່ກັນຊື່ໆ. ອາເມລິກາບໍ່ຊື້ດອກຂອງຈີນນັ້ນ ຊິມີຫຍັງອີກມາອີກ ມີແຕ່ຈີນຫັ້ນແຫຼະມາລັກເອົາຂອງອາເມລິກາໄປໃຊ້. ອັນນີ້ຂ້າພະເຈົ້າເຫັນແນວນັ້ນ ແຕ່ວ່າອັນນີ້ມັນກໍໄປເອົາ ແຕ່ວ່າພໍ່ແມ່ພີ່ນ້ອງລາວຢູ່ລະບອບຄອມມິວນິດ ພວກທ່ານເຈົ້າຄິດເອົາແນວໃດກໍ ມັນກໍເປັນສ່ວນແຕ່ລະບຸກຄົນເນາະ. ເອົາ ຂໍຂອບໃຈເນາະ ຂໍຂອບໃຈ. ເຈົ້າ ໂອເຄ ຢາກຂໍເພີ່ມເຕີມອີກ ຢາກໃຫ້ຮູ້ຈັກຂໍ້ມູນ ສີຈິນຜິງນີ້ ແລະ ທ່ານນາຍພົນ ຊັງຢູເຊຍນີ້ນະ ຢູ່ໃນການບໍລິຫານຂອງພັກຄອມມິວນິດຈີນ ຖືວ່າບຸກຄົນທັງສອງນີ້ເປັນເຈົ້າຊາຍແດງເດ້ ເຈົ້າຊາຍແດງ ບຸກຄົນສຳຄັນຫຼາຍທີ່ສຸດ ແບບພໍ່ຂອງບຸກຄົນທັງສອງນີ້ ເປັນຜູ້ກໍ່ຕັ້ງ ຮ່ວມກໍ່ຕັ້ງ ຕໍ່ສູ້ຕັ້ງພັກຄອມມິວນິດຈີນ ນຳກັບເມົາເຊຕຸງເດ້ ຈຶ່ງໄດ້ມີສິດ ແລະ ອຳນາດພິເສດ ຈຶ່ງກ້າວໄຕ່ຂຶ້ນມາກຳຢູ່ໃນບົດບາດສຳຄັນບໍລິຫານປະເທດຂອງຈີນ. ທ່ານນາຍພົນ ຊັງຢູເຊຍນີ້ ກໍແມ່ນສີຈິນຜິງເອງ ຊີ້ແຕ່ງຕັ້ງເດ້ ໃຫ້ມາເປັນຮອງເດ້ ແຕ່ທ້າຍສຸດມາ ແຜນທີ່ວ່າສະເໜີຂອງສີຈິນຜິງ ຄວາມໃຝ່ຝັນຂອງສີຈິນຜິງນີ້ ຢາກຈະເຂົ້າຍຶດໄຕ້ຫວັນຫັ້ນນະ ມັນລະໄປຂັດກັນໂຕນັ້ນ ເພາະວ່າຜູ້ເປັນທະຫານນີ້ເວົ້າວ່າ ເສິກໄຕ້ຫວັນນີ້ ເຮົາອາດຈະຍຶດໄດ້ ແຕ່ຄວາມເສຍຫາຍຫັ້ນນະ ຄົນຕາຍຫັ້ນນະ ຈະເປັນແສນໆເດ້ ເປັນລ້ານເດ້ ແລະເຮົາເປັນຄົນຈີນ ຖືວ່າເປັນຄົນຈີນນຳກັນ ເຮົາຈີນຊິຂ້າຈີນເຮັດຫຍັງ? ໂຕນີ້ນີ້ຜິດໃຈສີຈິນຜິງຫຼາຍ ໂຕນີ້ນະ ຖືກຕ້ອງ. ໂຕທີສອງມາ ເລື່ອງກຳລັງທະຫານນີ້ ຈະຕ້ອງໃຫ້ຕຽມພ້ອມ ໂດຍສະເພາະແມ່ນກອງກຳລັງຈະຫຼວດຂອງຈີນນີ້ນະ ເວລາຈະເຮັດເສິກ ຈະຍິງເຂົ້າໃສ່ໄຕ້ຫວັນນັ້ນ ເລີຍສັ່ງຕວດຈະຫຼວດນຳວິຖີ ຈະຫຼວດທຸກຊະນິດຂອງຈີນທີ່ມີຢູ່ ເພື່ອຊິຍິງຖະຫຼົ່ມໄຕ້ຫວັນ. ປາກົດວ່າໄປກວດແລ້ວ ຈະຫຼວດໃຫຍ່ຂ້າມທະວີບບາງລູກຫັ້ນ ນ້ຳມັນຫັ້ນເປັນແຕ່ນ້ຳຊື່ໆ ກໍເລີຍຫາເລື່ອງ. ອັນນີ້ຂ່າວທາງໃນຂອງຈີນເດີ ກໍບໍ່ແມ່ນວ່າຂ້າພະເຈົ້າເວົ້າຕະຫຼົກເດ້ ອັນນີ້ຄືຄວາມຈິງ ຊາລືກັນຢູ່ໃນວົງການທະຫານຂອງຈີນ ວ່າຈະຫຼວດນັ້ນ ມັນຕ້ອງໃຊ້ນ້ຳມັນເດ້ ເຂົາເອົານ້ຳຍັດໃສ່ແລ້ວກໍແປວ່າມັນກໍຍິງບໍ່ໄດ້. ສີຈິ້ນຜິງຈຶ່ງເກີດມີຄວາມໂກດເຄືອງໃຫ້ແກ່ຝ່າຍທະຫານ ຝ່າຍທະຫານນີ້ກໍແມ່ນທ່ານນາຍພົນຊັງຢູເຊຍນີ້ລະ ໃຫ້ຈັດການ ແຕ່ວ່າອາດຈະບໍ່ໄດ້ດັ່ງໃຈ ກໍເລີຍເກີດມີບັນຫາແຕກຫັກກັນທາງໃນຢ່າງໜັກ ດັ່ງທີ່ຂ່າວຂອງເຮົາສະເໜີນີ້ລະ. ຂໍປິດໄປເນາະ ໂຕນີ້ເນາະ ເຮົາມາເວົ້າເລື່ອງຂ່າວເຂົ້າມາທາງໃນບາດນີ້ ໃນປະເທດລາວເຮົາ ຂ້າພະເຈົ້າຢາກເວົ້າແນວໜຶ່ງໃຫ້ຟັງເນາະ ທ່ານຜູ້ຕິດຕາມລາຍການພວກເຮົາ. ຫຼັງຈາກການກອງປະຊຸມຂອງພັກຄັ້ງທີ 12 ນີ້ ກໍມີການປົດ ຫຼືວ່າໃຫ້ກັນອອກອ້າງວ່າກິນເບ້ຍບຳນານ ຊຶ່ງລາຍຊື່ທີ່ຂ້າພະເຈົ້າເກັບກຳມາໄດ້ນີ້ ກໍມີຄົນສຳຄັນໃດ ຢູ່ໃນພັກ ຄະນະພັກລັດນັ້ນ ກໍມີທ່ານ ພານຄຳ ວິພາວັນ ກົມການເມືອງ, ຍານາງ ປານີ ຢາທໍ່ຕູ້ ເພິ່ນເປັນປະທານສະພາອະດີດ, ບຸນທອງ ຈິດມະນີ ຮອງປະທານປະເທດຜູ້ໃດຜູ້ນີ້ໃດ, ພົນເອກ ຈັນສະໝອນ ຈັນຍາລາດ, ສີລາວົງ ຄຸດໄພທູນ, ຈະເລີນ ເຢຍປາວເຮີ, ທ່ານ ຄຳໃບ, ທ່ານ ສາມາດ ພົນເສນາ, ຄຳແພງ ໄຊສົມພອນ. ອັນນີ້ນີ້ມັນສົມຄວນປົດແລ້ວ ເພາະວ່າຜູ້ກ່ຽວນີ້ປະຫວັດບໍ່ຢາກດີປານໃດ, ເຈົ້າແຂວງຫຼວງພະບາງ ແລ້ວກໍມາຢູ່ກົມໂຍທາບໍ ມີຫຍັງກໍຕ່າງໆ ບັນຫາຄໍຣັບຊັນຫຼາຍ. ແລະ ຫ້າ ແມ່ນສົມພອນ ອັນນີ້ບໍ່ແມ່ນສົມພອນ ພົມວິຫານເດີ ສົມພອນ ນາມສະກຸນຂ້າພະເຈົ້າຈົດ ວົງໂພສີບໍ ອັນນີ້ກໍສຳຄັນທີ່ສຸດ ມີການປ່ຽນແປງອອກ ຢາກຄ້າຍຄຶງກັນກັບສະຖານະການທີ່ເກີດຂຶ້ນຢູ່ໃນເມືອງຈີນປັດຈຸບັນນີ້. ເອົາ ສປປ ລາວນີ້ແມ່ນພະຍາຍາມທີ່ຈະຕົບແປ້ງແຕ່ງໜ້າໃໝ່ ຫຼັງຈາກບໍລິຫານປະເທດມາໄດ້ 50 ປີ ຂຶ້ນຍຶດອຳນາດ. ຮອດມື້ນີ້ ປັດຈຸບັນນີ້ ເວົ້າໄດ້ວ່າປະເທດຊາດບໍ່ກ້າວໜ້າ ຂັບເຄື່ອນສູ່ຄວາມຈະເລີນ. ປະເທດຊາດຍັງເປັນປະເທດດ້ອຍພັດທະນາ ທັງໆທີ່ໄດ້ຮັບການຊ່ວຍເຫຼືອສະໜັບສະໜູນຈາກຕ່າງປະເທດ ຈາກນາຍທຶນ ຈາກສາກົນທັງຫຼາຍ ໄລ່ເປັນເງິນເປັນພັນໆລ້ານ. ສະຖານະການ ຫຼື ສະພາບເສດຖະກິດ ການສຶກສາຂອງປະເທດ ປະຊາຊົນສ່ວນໃຫຍ່ຍັງຕົກຢູ່ໃນຄວາມທຸກຈົນ. ກະແສຟອງຮຽກຮ້ອງໃຫ້ມີການແກ້ໄຂຈາກປະຊາຊົນໃນປະເທດ ມີຄວາມທະວີຮຸນແຮງເພີ່ມຂຶ້ນທຸກໆມື້ ເນື່ອງຈາກຄວາມທຸກຍາກທີ່ຟົດເດືອດຂຶ້ນຢູ່ໃນສັງຄົມ. ໂດຍສະເພາະປະຊາຊົນຫັ້ນ ໄດ້ເວົ້າເຖິງການບໍລິຫານປະເທດແບບພັກດຽວ ຜະເດັດການ. ອັນນີ້ແມ່ນໂລກພຸ້ນໄດ້ເວົ້າເດ້ ໂລກພຸ້ນໄດ້ເວົ້າເດ້ ເປັນພັກດຽວຜະເດັດການ 50 ປີແລ້ວ. ການບໍລິຫານປະເທດ ປະຊາຊົນກໍບອກວ່າເປັນລະບົບ ໃຊ້ເຄືອຍາດ ໃຊ້ສິດສ່ວນຕົວ ເລືອກປະຕິບັດກົດໝາຍ. ສຳຄັນອັນນີ້ ເລືອກປະຕິບັດກົດໝາຍ. ປະຊາຊົນນັ້ນແປວ່າຂາຍຢາບ້າ ຈັບຂັງເລີຍ ອັນພວກເພິ່ນເອງນັ້ນບໍ່ເປັນຫຍັງ. ອັນນີ້ລະເລືອກປະຕິບັດກົດໝາຍ ຂາດຄວາມທ່ຽງທຳ ແລະ ສຸດທ້າຍມາກໍແບບດຽວກັບ ສີຈິ້ນຜິງ ກ່າວໂທດພວກທີ່ຖືກປົດໄປ ແມ່ນການສໍ້ລາດບັງຫຼວງ ເປັນບັນຫາໃຫຍ່ ສ້າງທາງຕັນໃນການພັດທະນາ ສປປ ລາວ ການພັດທະນາປະເທດ. ເຮົາສັງເກດໄດ້ ຫຼັງຈາກກອງປະຊຸມພັກຄັ້ງທີ 2 ເພິ່ນກໍໄດ້ປົດອອກຊື່ທີ່ຂ້າພະເຈົ້າເວົ້າເດີ. ທ່ານ ພານຄຳ ນີ້ ສັງເກດໄດ້ແມ່ນທ່ານ ໄມໂກ ເພັງດີ ທ່ານ ຈັນສີ ແມ່ນເພິ່ນເວົ້າຊື່ໃດ໋. ທ່ານ ພານຄຳ ນີ້ວ່າບັນຫາບໍລິຫານປະເທດນີ້ມັນຄ້າງຄາຢູ່ໃສ ເພິ່ນຂຶ້ນກ່າວຄຳເວົ້າໃນສະພາໃດ໋. ເພິ່ນເວົ້າຫຼາຍເທື່ອ ຂ້າພະເຈົ້າໄດ້ຍິນ. ອັນນີ້ແປວ່າຍ້ອງຍໍທ່ານ ພານຄຳ. ຜູ້ທຳອິດທີ່ເລີ່ມຕົ້ນທີ່ເວົ້າຄວາມເປັນຈິງນີ້ ແມ່ນ ດຣ. ຄຳເຜີຍ ປານມະໄລທອງ. ເພິ່ນເວົ້າໃນສະພາຫຼາຍສິບປີທີ່ຜ່ານມາແລ້ວ ເວົ້າເຖິງລະບົບປົກຄອງ ລະບອບສັງຄົມນິຍົມນີ້ ມັນຕັ້ງຂຶ້ນເພື່ອປົກຄອງ ໃຊ້ຢູ່ໃນຢູໂຣບພຸ້ນນະ ເອົາມາໃຊ້ຢູ່ບ້ານເຮົານີ້ ມັນກາຍເວລາແລ້ວ ເພິ່ນເວົ້າ. ຄັນເຮົາເຮັດຈັ່ງຊີ້ນີ້ ຄົນລາວເຮົານີ້ ທັງນອກທັງໃນປະເທດນີ້ ມີແຕ່ກຳກຳປັ້ນຈໍ້ກັນ ຜິດເພິ່ນຫຼາຍໂຕນີ້ ເຫັນບໍ່? ໂຕນັ້ນລະ ກໍຢາກຂໍໃຫ້ ທ່ານໄມໂກ ເພັງດີ ແລະ ທ່ານຈັນສີ ຊ່ອຍອອກຄວາມຄິດຄວາມເຫັນເພີ່ມເຕີມ ເພື່ອຄວາມເຂົ້າໃຈຂອງພໍ່ແມ່ພີ່ນ້ອງປະຊາຊົນລາວຂອງພວກເຮົາໃນປະເທດ ແລະ ຢູ່ນອກປະເທດ. ຂໍເຊີນທ່ານໄມໂກ. ໂອເຄ ຂໍຂອບໃຈທ່ານວັນລັງເນາະ. ຕໍ່ໄປນີ້ຢາກມາເວົ້າອັນນີ້ຊະ ມາເວົ້າເລື່ອງອັນນ່າ ຜ່ານມານີ້ເພິ່ນກໍມີການເລືອກຕັ້ງເອົາຄະນະກົມການເມືອງ 13 ທ່ານແລ້ວ ແລ້ວກະໃນເດືອນນີ້ ຕາມຂ່າວກະວັນທີ 22 ນີ້ ເພິ່ນກະຊິມີການເລືອກຕັ້ງເອົາສະມາຊິກສະພາແຫ່ງຊາດ ເຫັນບໍ່? ຂ່າວກໍວ່າແນວນັ້ນ. ແລ້ວບັດນີ້ຫັ້ນລະ ກະມີຂ່າວເປົ່າປີກອອກມາແລ້ວວ່າ ຜູ້ທີ່ວ່າສະມາຊິກແຫ່ງຊາດທີ່ຜ່ານມານີ້ ຜູ້ທີ່ວ່າປະຊາຊົນທີ່ໄດ້ອາໄສຫັ້ນກໍກ້າເວົ້າ ກ້າວ່າ ກ້າຄວາມຈິງ ສະເໜີບັນຫາຕ່າງໆຫັ້ນ ລະບໍ່ມີລາຍຊື່. ຂັ້ນຕໍ່ໄປທີ່ບໍ່ມີລາຍຊື່ ຕາມຂ້າພະເຈົ້າ ສະມາຊິກເນາະ ສະມາຊິກສະພາຜູ້ແທນບໍ? ເຈົ້າ ອັນເພິ່ນເລືອກຕັ້ງຊິມານີ້ບໍ່ມີລາຍຊື່ ຄືຕົວຢ່າງນີ້ ທ່ານຍານາງ ວິໄລ ອັນ ວາລີ ເພັດສະວົງນີ້ ແລ້ວກະທ່ານນັ້ນນະ ຄຳປະສິດ ເທບວົງສານີ້ ແລ້ວກະທ່ານສີຄຳ ບຸນມີໄຊນີ້ ແປວ່າສາມຄົນນີ້ ແປວ່າຜູ້ໃດເບິ່ງຂ່າວແລ້ວກະແມ່ນວ່າຢູ່ໃນສະພາຫວ່າງທ້າຍປີນີ້ແມ່ນດຸເດືອດ ເພິ່ນເວົ້າຄວາມຈິງ ຊີວິດການເປັນຢູ່ຂອງປະຊາຊົນ ແລ້ວກະເວົ້າຄວາມຈິງ ຄວາມຂາດຕົກບົກຜ່ອງຂອງພັກລັດ. ເຫັນບໍ່? ບັດໃນສຸດນີ້ລະແມ່ນບໍ່ມີລາຍຊື່ອີກ. ເຫັນບໍ່ລະ? ຂ້າພະເຈົ້າກໍຕິດຕາມ ລາງຄົນກໍວ່າກົດໝາຍລາວ ຜູ້ໜຶ່ງນີ້ເປັນໄດ້ແຕ່ສອງສະໄໝ ບັດຂ້າພະເຈົ້າຟັງຂ່າວແທ້ໆ ແລະເບິ່ງແທ້ ອັນເລື່ອງອັນນ່າ ກົດໝາຍໃໝ່ຂອງ ວ່າເລື່ອງການເລືອກຕັ້ງຂອງອັນນ່າ ສະມາຊິກສະພາແຫ່ງຊາດນີ້ ບໍ່ໄດ້ມີກຳນົດແບບນັ້ນ. ບໍ່ມີກຳນົດແບບນັ້ນ ບໍ່ຖືກ. ແລ້ວບັດນີ້ເຮົາ ປະຊາຊົນນີ້ເຂົາເຈົ້າກໍຈົ່ມເວົ້າຈົ່ມວ່າເດ້ ວ່າເບິດ ບ່ອນທີ່ວ່າທີ່ຈະໄດ້ອາໄສ ແລະເປັນສຽງປາກກະບອກໃຫ້ປະຊາຊົນ ເບິດແລ້ວ ຄັນອັນພວກສາມທ່ານນີ້ບໍ່ມີລາຍຊື່ຊິມີການເລືອກຕັ້ງອີກ. ບັດນີ້ຢາກໃຫ້ອັນນ່າ ພໍ່ແມ່ພີ່ນ້ອງລາວເຂົ້າໃຈ ການເລືອກຕັ້ງຂອງອັນນ່າ ສປປ ລາວນີ້ນະ ມັນບໍ່ແມ່ນປະຊາຊົນເລືອກ ແມ່ນພັກເລືອກພັກ ພັກເລືອກພັກ ແມ່ນຄົນພັກເອົາພັກເປັນຜູ້ເລືອກ. ປະຊາຊົນມີແຕ່ເບິ່ງຊື່ໆເດ້ ພໍ່ແມ່ພີ່ນ້ອງ ມີແຕ່ຖ້າເບິ່ງຖ້າຟັງຊື່ໆຢູ່ຫັ້ນ. ເພາະວ່າສະມາຊິກຜູ້ໃດນີ້ນະ ຊິສົ່ງລາຍຊື່ເຂົ້າໄປ ມັນຕ້ອງໄດ້ແມ່ນພັກພຸ້ນເດ້ ພັກລັດເດ້ເປັນຜູ້ອອກລາຍຊື່ໃຫ້ ແລ້ວກໍຜູ້ທີ່ມີອຳນາດໃນທ້ອງຖິ່ນຫັ້ນເດ້ ວ່າເຫັນດີຜູ້ນີ້ ຈຶ່ງອອກລາຍຊື່ໃຫ້ເຮັດ ອອກລາຍຊື່ໃຫ້ມີການເລືອກຕັ້ງ ມັນຢູ່ຫັ້ນ ບໍ່ແມ່ນປະຊາຊົນ ຢູ່ຫັ້ນແມ່ນພັກພຸ້ນເປັນຜູ້ຜູກຂາດອຳນາດຢູ່ນຳພັກລັດຫັ້ນ. ຢາກໃຫ້ວ່າຈັ່ງຊັ້ນ. ອັນນີ້ນີ້ ພໍ່ແມ່ພີ່ນ້ອງລາວນີ້ ຢູ່ໃນອັນນ່າ ລະບົບລະບອບວັນນີ້ 50 ປີ ກະຊິມີບົດຮຽນແລ້ວ ກະຊິເຂົ້າໃຈແລ້ວ. ລາງຄົນນີ້ເຂົາເຈົ້າກໍຈະວ່າ ໂອ້ຍ ບໍ່ໄດ້ກະຕືລືລົ້ນດອກ ເອົາຜູ້ໃດມາກໍຄົນພັກລັດໜ້າເກົ່າຫັ້ນແຫຼະ ເຂົາເຈົ້າກໍວ່າຈັ່ງຊັ້ນເດ້ ບໍ່ເຫັນຫຍັງທີ່ດີຂຶ້ນ. ມັນເປັນຈັ່ງຊັ້ນ ມັນແມ່ນລະບົບລະບອບການເມືອງຂອງລາວ ເຮັດແນວນັ້ນ ພາກັນປະຕິບັດແນວນັ້ນ ພໍ່ແມ່ພີ່ນ້ອງ. ອັນນີ້ແຫຼະ ມັນຄາຢູ່ບ່ອນນີ້ແຫຼະ. ເພາະສະນັ້ນ ທີ່ເຮົາຊິຊອກຫາຄົນທີ່ວ່າຊິມາເຮັດອັນນ່າ ຕາງໜ້າປະຊາຊົນ ຫຼືວ່າຊິໄດ້ອາໄສນີ້ ແມ່ນຫາຍາກເບິດ. ແມ່ນອຳນາດພັກລັດຜູກຂາດຜູ້ດຽວ ພໍ່ແມ່ພີ່ນ້ອງ. ອັນນີ້ລະ ເຮົາຕ້ອງເຂົ້າໃຈເດ້ ມັນຄາ ມັນອັນຄາມັນບ່ອນໃດ ມັນຢູ່ຫັ້ນ. ເພາະສະນັ້ນ ຖ້າວ່າຄັນມັນຊິຢາກໃຫ້ມັນເປັນຄືອັນວ່ານະ ປະເທດອື່ນເຂົາເຮັດ ຫຼືວ່າພວກອັນນັ້ນແທ້ນີ້ ຕ້ອງປ່ຽນລະບອບ ພໍ່ແມ່ພີ່ນ້ອງ ໄປແບບເສລີປະຊາທິປະໄຕ ໃຫ້ປະຊາຊົນເປັນຜູ້ເລືອກ. ເຫັນບໍ່ ເຂົາປະທ້ວງກັນຫຼາຍໆ ຜ່ານມາເຮົາເຫັນແລ້ວ ຢູ່ຂ້າງອ້ອມອັນຫຍັງກໍ ພວກຢູ່ບັງລາເທດບໍ ເນປານບໍ ອັນຕ່າງໆ ເຂົາກໍປະທ້ວງໃຫ້ເຫັນແລ້ວ. ພໍ່ແມ່ພີ່ນ້ອງລາວເຂົ້າໃຈແລ້ວ ລະບົບການເລືອກຕັ້ງມັນຢູ່ຫັ້ນ ມັນເລື່ອງການເມືອງ. ແລ້ວບັດນີ້ຫັ້ນ ສປປ ລາວ ຊິມາເຮັດຄືຝ່າຍໂລກເສລີປະຊາທິປະໄຕນີ້ ມັນບໍ່ໄດ້ ເພາະວ່າການເມືອງມັນຕ່າງກັນ ພໍ່ແມ່ພີ່ນ້ອງເລີຍ ໃຫ້ເຂົ້າໃຈ. ນີ້ລະ ເຮົາມາເວົ້າມາວ່າຢູ່ນີ້ ເຮົາຢາກໃຫ້ພັກລັດຫັ້ນນະ ຕື່ນໂຕ ເຂົ້າໃຈ ວ່າແນວນັ້ນ. ອັນນີ້ລະບ່ອນມັນຄາກ່ອນ ເພາະວ່າເພິ່ນບໍ່ໄດ້ເອົາໃຈໃສ່ ບໍ່ໄດ້ສົນໃຈ ຜູ້ໃດຊິມີ ຄວາມເກັ່ງກ້າ ສາມາດ ມີຄວາມຮູ້ ປະສົບປະການບໍ່ ບໍ່ເອົາ. ເອົາຜູ້ໃດທີ່ຂອງຄົນພັກລັດ ເອົາຜູ້ໃດທີ່ພັກລັດເຊື່ອໃຈ ໄວ້ເນື້ອເຊື່ອໃຈ ແລ້ວກໍຟັງຄວາມເພິ່ນຫັ້ນ ເພິ່ນເອົາອັນນັ້ນ ເພິ່ນເອົາອັນນັ້ນ. ນີ້ລະ ເຮົາຢາກເວົ້າຄວາມຊື່ນີ້ລະ. ເຮົາຕ້ອງເວົ້າຄວາມຊື່ໃຫ້ກັນ ມັນຈະຄ່ອຍແກ້ໄຂຖືກບັນຫາ ຄືທ່ານວັນຄຳ ອັນລະ ເຮົາມີແຕ່ຕົວະແຕ່ຍ້ອງກັນ ເຈົ້າໄດ້ເຮົາຕາຍເບິດ ເພິ່ນກໍວ່າ ກໍແມ່ນແທ້ ເຮົາແກ້ບັນຫາບໍ່ຖືກຈຸດ. ເພາະວ່າເຮົາບໍ່ຮັບຄວາມຈິງເດ້ ຢູ່ຫັ້ນ. ຄືຕົວຢ່າງອັນນີ້ແຫຼະນີ້ ເອົາຕົວຢ່າງຄືເລື່ອງອັນຫົນທາງນີ້ແຫຼະ ຫົນທາງດິນໄງກ້ອງນີ້ແຫຼະ ໃຜຢາກເຮັດຢາກເບິດ ເຫັນບໍ່ ປະຊາຊົນເຂົາເລີ່ມເຮັດ ເລີ່ມປະທ້ວງຢູ່ຄຳມ່ວນ ຕໍ່ມາວຽງຈັນກໍເຮັດຄືກັນ ແລ້ວຈຶ່ງບໍ່ຮອດຫູພວກກົມໂຍທາ ກົມໂຍທາກໍອອກຄຳສັ່ງອອກໄປຢູ່ ແຕ່ປະຕິບັດບໍ່ໄດ້ ພໍ່ແມ່ພີ່ນ້ອງ ປະຕິບັດບໍ່ໄດ້. ອອກຢູ່ ຂ້າພະເຈົ້າກໍຕິດຕາມຄືກັນ ອອກວ່າ ໂອ້ຍ ລົດນີ້ ອັນຫ້າມບໍ່ໃຫ້ໃສ່ນ້ຳໜັກຫຼາຍ ແລ້ວໃຫ້ເອົາຫຍັງມາປົກ ເຫັນບໍ່? ແລ້ວຫົດນ້ຳ ວ່າຊື່ໆ ແຕ່ບໍ່ມີຜູ້ໃດເຮັດ. ແລ້ວກໍວ່າຜູ້ໃດບໍ່ຟັງນີ້ ຊິໃຫ້ຍຶດ ລົບລ້າງບໍລິສັດ ບໍ່ໃຫ້ເຮັດອີກ ວ່າຊື່ໆ ແຕ່ທີ່ຈິງແລ້ວກໍແລ້ວຄືເກົ່າເບິດ. ຂ້າພະເຈົ້າເວົ້າແລ້ວວ່າ ແລ້ວຊາດເທົ່ານັ້ນລະ. ອັນນີ້ຊິແມ່ນເອົາລະບົບອັນນີ້ມາປົກຄອງ ສ້າງສາພັດທະນາບ້ານເມືອງນີ້ ຈິບຫາຍເບິດ ພໍ່ແມ່ພີ່ນ້ອງ. ຜູ້ທີ່ຮັ່ງມີດີໄດ້ ມີແຕ່ພວກພັກລັດ ພວກທີ່ມີອຳນາດເທົ່ານັ້ນແຫຼະ. ຢູ່ຫັ້ນ ພວກທີ່ມີອຳນາດເຮັດຫຍັງກໍຄືວ່າບໍ່ຜິດ. ນີ້ແຫຼະມັນແຕກຕ່າງກັນ ມັນມາເອົາປຽບເອົາລັດກັນຢູ່ບ່ອນນີ້ແຫຼະ ພໍ່ແມ່ພີ່ນ້ອງ. ນີ້ລະ ເຮົາຊິເລືອກຕັ້ງປານໃດກໍຢ່າ ພໍ່ແມ່ພີ່ນ້ອງລາວເຂົາເຈົ້າກໍບໍ່ໄດ້ກະຕືລືລົ້ນຫຍັງເບິດ ມັນກໍຄືເກົ່າ ຢາກວ່າແນວນັ້ນ. ອັນນີ້ຂ້າພະເຈົ້າຈະຂໍເວົ້ານອກເລື່ອງໜ້ອຍໜຶ່ງຊະ ເພາະວ່າມັນມີຄົນໂທມາຖາມນີ້ແຫຼະ ຖາມຂ້າພະເຈົ້າ ລົມຂ້າພະເຈົ້ານີ້ແຫຼະ ວ່າເຂົາເຈົ້າກໍຮູ້ຈັກເນາະ ວ່າເຮົາເວົ້າເລື່ອງວຽກບ້ານການເມືອງຂອງລາວນີ້. ອັນນີ້ຂ້າພະເຈົ້າຂໍເວົ້າເດີ ເຂົາເຈົ້າເລີຍຖາມວ່າ ຕໍ່ບັນຫາຂອງລາວນີ້ ຄືພວກເຈົ້າຢູ່ສະຫະລັດອາເມລິການີ້ ຊິເຮັດຈັ່ງໃດ ຊິບັນຫາບ້ານເມືອງອັນລາວນີ້ຊິປ່ຽນແປງ ຊິໄປໄດ້? ເຂົາເຈົ້າກໍຮູ້ເດ້ວ່າລະບົບນີ້ມັນບໍ່ໄປແລ້ວ. ເຂົາເຈົ້າລະ ເຈົ້າຊິຮູ້ຈັກດີເນາະ ດຽວນີ້ເຂົາເຈົ້າລະເຫັນໂດນັລ ທຣຳມັນເຮັດອັນຕ່າງໆຫັ້ນແຫຼະ ແລ້ວມັນໄປ ບັດນີ້ເຂົາເຈົ້າວ່າ ຄືຕົວເລື່ອງເວເນຊູເອລານີ້ກໍໄປ ເລື່ອງປານາມານີ້ມັນກໍໄປ ມັນເດີນ. ບັດນີ້ບັນຫາຂອງ ບໍ່ຖາມເຂົາເຈົ້າເດ້ ພວກເຈົ້າຍັງບໍ່ເວົ້າກັບໂດນັລ ທຣຳໃຫ້ແດ່ ເຂົາເຈົ້າວ່າຈັ່ງໃດ ເຂົາເຈົ້າວ່າເຫັນແຕ່ໂດນັລ ທຣຳຫັ້ນແຫຼະ ທີ່ລາວມີອຳນາດ ບອກໂດນັລ ທຣຳໃຫ້ແດ່ ບອກໃຫ້ຈີນກັບຫວຽດນາມຫັ້ນນະ ອອກຈາກລາວ ແລ້ວໃຫ້ລາວຕໍ່ລາວນີ້ເວົ້າກັນເອງ ເອກະລາດ ມັນກໍຄືເດ້ ພໍ່ແມ່ພີ່ນ້ອງ. ໂອ້ ມາຄິດວ່າ ໂອ້ ປະຊາຊົນລາວເຂົ້າໃຈເດ້ ເຫັນບໍ່? ເພາະວ່າທຣຳລາວມີອຳນາດ ມີແຕ່ທຣຳຜູ້ດຽວຊິເວົ້າໄດ້ ເວົ້າກັບຈີນກັບຫວຽດນາມໄດ້. ອັນນີ້ເວົ້າເດີ ເວົ້າໃຫ້ພໍ່ແມ່ພີ່ນ້ອງຟັງກ່ອນນຳກັນເດ້. ກໍຄົນລາວເຮົານີ້ລະໂທມາປຶກສາຂ້າພະເຈົ້າ ຂ້າພະເຈົ້າກໍຄິດວ່າ ຄືຢູ່ເດ້ວ່າ ອັນນີ້ລະມັນຜົນໄດ້ຜົນເສຍມັນແນວໃດ ໃຫ້ພໍ່ແມ່ພີ່ນ້ອງລາວຄິດຄືກັນເດີນີ້ເດີ. ເພາະວ່າ 50 ປີເຮັດມາເບິດລະ ສປປ ລາວກໍເຮັດເບິດທຸກສິ່ງທຸກຢ່າງລະ ຊິພັດທະນາມັນບໍ່ໄປ ເຫັນບໍ່? ເຂົາເຈົ້າຍັງຮູ້ຈັກຄິດເດ້. ໂດນັລ ທຣຳອັນດີລາວກໍຫຼາຍ ເຂົາເຈົ້າກໍວ່າຊັ້ນເດ້ໃຫ້. ໂອ້ຍ ຄັນໂດນັລ ທຣຳເຮັດໄດ້ນີ້ ຊົມເຊີຍເດີ ເຂົາເຈົ້າວ່າດີເດ້ ເຂົາວ່າຊັ້ນເດ້ໃຫ້. ອັນນີ້ລະພໍ່ແມ່ພີ່ນ້ອງລາວ ອັນນີ້ມາເວົ້າໃຫ້ກັນຟັງເດີນີ້ເດີ. ຜູ້ໃດຊິເຊື່ອບໍ່ເຊື່ອກໍສຸດແລ້ວແຕ່ດອກ ອັນນີ້ໃຫ້ເວົ້າເນາະ ເຮົາມີສິດເສລີເວົ້າເດ້. ມັນບໍ່ເສຍຫາຍຫຍັງ ຢ່າວ່າຊັ້ນ. ເອົາ ນີ້ຂ້າພະເຈົ້າຂໍໂຈະກ່ອນ ທ່ານວັນລັງ. ຂໍຂອບໃຈທ່ານວັນລັງ ແລະ ທ່ານໄມໂກທີ່ເວົ້າມາເນາະ ເລື່ອງ ສປປ ລາວ ເພິ່ນມີການລະໂຕ້ສະພາກັນ ແລ້ວກໍມີແຜນການທີ່ເລືອກຕັ້ງເອົາຜູ້ແທນ ເອົານັ້ນຫຍັງເຂົ້າມານີ້ ແຕ່ວ່າຄົນດີຫັ້ນກໍເພິ່ນຄັດອອກ ແລະ ຄົນບໍ່ດີຫັ້ນກໍເພິ່ນຈັດໄວ້ ເພາະວ່າມັນລະບອບຂອງເຂົາເຈົ້າ ມັນກໍເປັນແນວນັ້ນມາແຫຼະ. ຖ້າບໍ່ແມ່ນຄົນໃນພັກໃນລັດທີ່ວ່າເຊື່ອຟັງຜູ້ນຳແທ້ ແປວ່າມັນກໍຢູ່ນຳເຂົາເຈົ້າບໍ່ໄດ້. ຕົວຢ່າງຄືທ່ານໄມໂກວ່າ ນາງວາລີ ພວກອັນນີ້ມານີ້ ກໍແປວ່າຢູ່ໃນສະພາກໍເປັນດາວສະພາຢູ່ແລ້ວ ແຕ່ວ່າຫຼັງຈາກນັ້ນ ທາງສະພາເຂົາເຈົ້າກໍບໍ່ມັກ ທີ່ເວົ້າເອົາຄວາມຈິງຂອງພັກຂອງລັດ ຂ້າລາຊະການຕ່າງໆຫັ້ນ ມີຄວາມຜິດພາດເຮັດຕໍ່ປະຊາຊົນ ຫຼື ຕໍ່ປະເທດຊາດ ພວກນີ້ ຖ້າ ເຂົາເຈົ້າມີໃຫ້ແຕ່ມີຄວາມຍ້ອງຍໍກັນນະ ຊົມເຊີຍແນວດຽວ ແລ້ວກໍເປັນຜູ້ດີໂລດ. ພາກລັດຫັ້ນສະໜັບສະໜູນ ແຕ່ຖ້າວ່າຊົມເຊີຍທາງພັກທາງລັດນັ້ນ ອັນນີ້ໃຫ້ພໍ່ແມ່ພີ່ນ້ອງເບິ່ງວ່າ 50 ປີຜ່ານມາແລ້ວ ເພິ່ນກໍເຮັດຄືເກົ່າຢູ່. ຖ້າຜູ້ໃດສະໝັກນັ້ນກໍລ້ວນແລ້ວແຕ່ລູກພັກຫຼານພັກ ແລ້ວກໍສືບເຊື້ອສືບຕະກູນກັນມາ ແຕ່ລະຕະກູນ ຕະກູນນັ້ນ ຕະກູນໃດແຂງແຮງກັບຕະກູນນັ້ນໄດ້ໜ້າທີ່ດີກວ່າໝູ່ ແລະກໍລ່ຳລວຍກວ່າໝູ່. ບັດເທີປະຊາຊົນພວກທ່ານເດ ມີລ່ຳມີລວຍຫຍັງ? ແລ້ວກໍແຜ່ນດິນ ເຄື່ອງບໍ່ແຮ່ທາດຕ່າງໆ ແລ້ວເປັນເຂື່ອນເປັນຫຍັງເດ ມັນເປັນຂອງປະຊາຊົນລາວບໍ? ເປັນຂອງແຜ່ນດິນລາວບໍ? ປັດຈຸບັນນີ້ ຄັນພວກຜູ້ແທນພວກນັ້ນ ເຂົາເຈົ້າເວົ້າຢູ່ໃນສະພາຫັ້ນ ເຂົາເຈົ້າກໍເວົ້າ ແຕ່ວ່າເຮັດຫຍັງບໍ່ໄດ້. ຕົວຢ່າງເນາະ ຄືອັນການຜິດພາດຕ່າງໆ ພະແນກຕ່າງໆ ສໍ້ໂກງຫັ້ນ ກໍເຮັດຫຍັງບໍ່ໄດ້. ຖ້າອັນປະຊາຊົນທຳມະດານີ້ ໄປລັກງົວລັກຄວາຍ ຫຼືວ່າໄປຈີ້ປຸ້ນກັນ ນຳຈັບຫັ້ນໄດ້ສະບາຍ. ການຄ້າການຂາຍ ອັນຝິ່ນກັນຊາ ຫຼືວ່າຢາເສບຕິດຕ່າງໆຫັ້ນ ອັນຫົວໜ້າໃຫຍ່ມັນບໍ່ໄດ້ ໄດ້ແຕ່ປີດໆປາຍໆ ທີ່ວ່າເຂົາໄປຂາຍຢູ່ນຳບ້ານນຳນັ້ນ ໃຫ້ໝູ່ໃຫ້ພວກເຂົາຫັ້ນ ແຕ່ວ່າສ່ວນໃຫຍ່ມັນບໍ່ໄດ້. ຖ້າວ່າໄດ້ ຄົນອອກຈາກລາວໄປປະເທດໄທ ເຈົ້າໜ້າທີ່ໄທເຂົາຈັບໄດ້ ອັນນັ້ນ. ອັນນີ້ມັນກໍເປັນແນວນັ້ນ. ອັນນີ້ກໍຢາກເວົ້າກັນ ທາງໄມໂກເພິ່ນວ່າ ປະຊາຊົນລາວຢາກໃຫ້ທ່ານທຳໄປປາບ ຄືອັນ ຄືຢູ່ອາເມລິກາ ຄືຢູ່ປະເທດບ້ານໃກ້ຄຽງຂອງເຮົານີ້. ອັນນີ້ຂ້າພະເຈົ້າວ່າອີກບໍ່ດົນ ທຳລາວກໍຈະເຮັດ ເພາະວ່າມີບັນຫາຫຍັງ ພວກສະແກມເມີ ພວກຄໍເຊັນເຕີ ມັນແຕກໄປຢູ່ລາວໝົດແລ້ວ. ແມ່ນແລ້ວ ແມ່ນແລ້ວ ທ່ານທອງລຸນນັ້ນ ແປວ່າເຊື່ອງພວກນີ້ໄວ້ແລ້ວ. ອີກບໍ່ດົນ ມັນຈະເປັນຄືອັນເວເນຊູເອລາບໍ ພວກອັນຄິວບາ ພວກນັ້ນ ມັນກໍຕໍ່ໆໄປ. ພວກພໍ່ແມ່ພີ່ນ້ອງໃຫ້ອົດໃຈໄວ້ ໃຫ້ຍົວຜູ້ນຳປະເທດອັນນັ້ນ ເອົາສະແກມເມີ ເອົາຄໍເຊັນເຕີ ໃຫ້ມັນເຕັມຢູ່ນະຄອນວຽງຈັນ ຫຼືຢູ່ສາມຫຼ່ຽມທອງຄຳບໍ ພວກທ່າແຂກ ພວກຫຍັງ ກໍໃຫ້ມັນໄປເຕັມຢູ່ຫັ້ນ. ອີກບໍ່ດົນພວກທ່ານຈະເຫັນດອກວ່າມັນເຫດຜົນກຳເວນ ມັນຊິນຳຮອດເວລາໃດ ພວກທ່ານກໍຄົງຈະ ຜູ້ທີ່ຍັງອາດຈະເຫັນຢູ່ ຖ້າຜູ້ທີ່ບໍ່ ນັ້ນລະກໍຈຳເປັນແລ້ວເນາະ. ອັນນີ້ກໍຜູ້ໃດເຮັດອັນໃດໄວ້ ມັນກໍຊິຍ່ອມໄດ້ຮັບອັນນັ້ນ ສ້າງກຳສ້າງເວນຕໍ່ປະເທດຊາດບ້ານເມືອງ ມັນກໍຈະເປັນກຳເປັນເວນ ເພາະວ່າປະເທດຊາດບ້ານເມືອງເປັນຂອງປະຊາຊົນທັງນັ້ນ. ຖ້າພວກທ່ານຢາກໃຫ້ມີການປ່ຽນແປງ ກໍຄືທ່ານໄມໂກເວົ້າຫັ້ນແຫຼະ ບໍ່ຊິໃຫ້ທ່ານທຳດອກ ກໍພວກທ່ານເອງຫັ້ນແຫຼະ ເປັນປະຊາຊົນລາວ ບໍ່ມີໃຜຈະໃຫຍ່ກວ່າປະຊາຊົນໃນປະເທດນັ້ນ. ຄົນໃນປະເທດນັ້ນເປັນເຈົ້າຂອງປະເທດ ບໍ່ແມ່ນຊິພັກລັດນັ້ນເປັນເຈົ້າຂອງປະເທດ. ພ້ອມໄດ້ແນະນຳໄປການສ້າງສາພັດທະນາ ແນະນຳໄປທາງທີ່ດີ. ຄັນໄປທາງບໍ່ດີ ປະຊາຊົນກໍມີສິດເວົ້າສິດວ່າ ສິດປະທ້ວງ ຄືທຸກໆປະເທດນັ້ນ ເຂົາເຈົ້າປະທ້ວງກັນ. ຖ້າວ່າທັງພັກທັງລັດ ຫຼືວ່າລັດຖະບານເຮັດແນວໃດບໍ່ດີ ເຂົາເຈົ້າກໍມີສິດເວົ້າສິດວ່າ ເພາະມັນເປັນປະເທດຂອງພວກທ່ານເອງ. ອັນນີ້ກໍຢາກຂໍໃຫ້ຄວາມແນະນຳຂອງພວກທ່ານ. ພວກເຮົານີ້ບໍ່ເປັນຫ່ວງເປັນໃຍດອກ ເປັນຫ່ວງເປັນໃຍນຳປະເທດຊາດ ເປັນຫ່ວງນຳອັນພໍ່ແມ່ພີ່ນ້ອງທີ່ຢູ່ໃນປະເທດນັ້ນແຫຼະ. ອັນນີ້ກໍຢາກຂໍຝາກຂໍຝັງໝົດທຸກຜູ້ທຸກຄົນ ເອົາໄປຄິດດູ ຄິດເບິ່ງວ່າເຮົາຈະເຮັດວິທີໃດນະ. ເອົາ ຂໍຂອບໃຈ. ເຈົ້າ. ຂໍເພີ່ມອັນໜຶ່ງ ຂໍອັບເດດອັນໜຶ່ງ. ຂໍເຊີນເລີຍ ທ່ານໄມໂກ ມີຫຍັງບໍ່? ຢາກຂໍອັບເດດຈັ່ງຊີ້ ເພາະວ່າກໍມີອັນພີ່ນ້ອງລາວນີ້ກໍຖາມຄືກັນນັ້ນແຫຼະ ເປັນຫຍັງຄືອັນອາເມລິກາກັບຫວຽດນາມນີ້ເຂົ້າກັນໄດ້ ເຂົາເຈົ້າກໍວ່າຊັ້ນເດ້. ບັດລາວເດ້ ຄືບໍ່ເປັນຈັ່ງຊັ້ນ ເຂົາເຈົ້າວ່າເດ້. ກະອີ່ຫຍັງກະຢ່າ ກະພໍ່ແມ່ພີ່ນ້ອງລາວກະຖາມອັນນັ້ນ ທາງພາກລັດເບິ່ງ ຖາມລັດຖະບານລາວເບິ່ງວ່າເປັນແນວໃດ. ກະຄັນຊິເວົ້າແລ້ວກະລະບົບການປົກຄອງກະອັນດຽວກັນ ຫວຽດນາມເຂົາເຈົ້າເຮັດແນວໃດ ກະຊິ ກະຖາມແດ່ ຖອດບົດຮຽນກໍໄດ້. ທ່ານທອງລຸນກໍຮູ້ດີ ທ່ານທອງລຸນກໍຜ່ານຫວຽດນາມຄືກັນ ເພິ່ນກໍຊິເຂົ້າໃຈດີ. ຂ້າພະເຈົ້າເວົ້າກໍ ມັນຢູ່ຫັ້ນ. ອັນນີ້ຂ້າພະເຈົ້າເວົ້າອີກໜ້ອຍໜຶ່ງ ອັນນ່າ ກ່ຽວກັບເຂົາເຈົ້າຖາມນີ້ແຫຼະ ວ່າທີ່ ອັນເລື່ອງມີການປ່ຽນແປງນີ້ ເຂົາເຈົ້າກໍຄິດວ່າເຫັນໂດນັລ ທຣຳມາແລ້ວ ຊັ້ນ ຊິເວົ້າໄດ້. ມີແຕ່ວ່າບອກໃຫ້ຈີນກັບອັນຫວຽດນາມນີ້ອອກ ແລ້ວໃຫ້ລາວນີ້ເປັນເອກະລາດ ສ້າງສາພັດທະນາເອງ ເພາະວ່າອຳນາດທຸກສິ່ງທຸກຢ່າງແມ່ນພວກສອງມະຫາ ຈີນກັບຫວຽດນາມນີ້ລະບັງຄັບໄວ້ ລັດຖະບານລາວເຮັດຫຍັງບໍ່ໄດ້. ອັນນີ້ຄົນລາວເຂົາເຈົ້າເວົ້າເດ້ ເຂົາເຈົ້າກໍມາປຶກສາຂ້າພະເຈົ້າເດ້. ຄິດເບິ່ງພໍ່ແມ່ພີ່ນ້ອງລາວ ຄິດເບິ່ງນຳກັນເບິ່ງວ່າເປັນແນວໃດ ມັນແມ່ນບໍ່ ຜູ້ທີ່ວ່າພີ່ນ້ອງລາວຢູ່ຕົວຈິງແທ້ໆຫັ້ນແຫຼະ ມັນຢູ່ຫັ້ນເດ້. ອັນນີ້ລະຈຸດປະສົງພວກເຮົາກໍແມ່ນວ່າຢາກຊ່ອຍ ຢາກມີປາກມີສຽງໃຫ້ປະຊາຊົນລາວ ກໍຢາກໃຫ້ເພິ່ນປ່ຽນແປງຫັ້ນແຫຼະ ໃນທາງທີ່ດີ ຢາກວ່າຈັ່ງຊັ້ນ ມັນກໍຂຶ້ນກັບພາກລັດ ຄັນພາກລັດປ່ຽນມັນກໍງ່າຍ ມັນກໍສະດວກ ມັນບໍ່ມີບັນຫາຫຍັງເບິດ. ຄັນເພິ່ນປ່ຽນໄປແລ້ວ ປ່ຽນແຕ່ລະບົບການປົກຄອງ ກໍເອົາຄະນະເພິ່ນຫັ້ນແຫຼະຄືເກົ່າ ເຮັດບໍລິຫານ ປ່ຽນແຕ່ການເມືອງຊື່ໆ. ຄືຫວຽດນາມ ເຂົາເຈົ້າບໍ່ໄດ້ປ່ຽນການເມືອງ ຍັງເປັນສັງຄົມນິຍົມຄອມມູນິດຫວຽດນາມຢູ່ ແຕ່ນະໂຍບາຍເຂົາເຈົ້າປ່ຽນເດ້ບາດນີ້ ເຫັນບໍ່? ເຂົາເຈົ້າສາມາດດັດແປງເລື່ອງນະໂຍບາຍເດ້. ມັນສຳຄັນເດ້. ເຮັດແນວໃດມັນຊິໄປໄດ້? ປ່ຽນນະໂຍບາຍ ເຫັນບໍ່? ມັນກໍມີອັນນັ້ນກັນຢູ່ ມີອັນປ່ຽນແປງກັນຢູ່. ອັນນີ້ລະ ຫວັງວ່າພໍ່ແມ່ພີ່ນ້ອງລາວ ແລ້ວກໍພາກລັດກໍຊິເຂົ້າໃຈດີເນາະ. ເຮົາກໍເວົ້າມາຫຼາຍຟ້າຫຼາຍປີລະ ເລື່ອງອັນໝູ່ນີ້ເນາະ. ເອົາ ຂ້າພະເຈົ້າຂໍຈົບເທົ່ານີ້ ທ່ານວັນລັງ. ເຈົ້າ ຂໍຂອບໃຈທ່ານໄມໂກກັບທ່ານຈັນສີ. ຂ້າພະເຈົ້າຢາກຈະຂໍເສີມຄວາມຄິດອີກເຫດການໜຶ່ງອີກທີ່ເຮົາໄດ້ຕິດຕາມມາກ່ຽວກັບອະນາຄົດຂອງ ສປປ ລາວ ຂອງປະເທດລາວນີ້ນະ ຢູ່ໃນສາຍສຳພັນຂອງຫວຽດນາມ ວ່າຫວຽດນາມເປັນຫຍັງເຂົາເຈົ້າຈຶ່ງປ່ຽນ ມີຄວາມກ້າວໜ້າ ແລ້ວກໍສາຍສຳພັນທາງດ້ານເສດຖະກິດຢູ່ກັບຈີນນີ້. ດຽວນີ້ຂ້າພະເຈົ້າຄິດວ່າຫັ້ນ ຜູ້ນຳຂອງລາວນີ້ນະ ຢູ່ໃນ crossroad ພາສາອັງກິດວ່າຢູ່ໃນທີ່ວ່າຫົວລ້ຽວຫົວຕໍ່ລະ ຈັກຊິເລືອກໃຜ. ທ່ານສັງເກດໄດ້ບໍ່ ກ່ອນກອງປະຊຸມຂອງພາກລັດຄັ້ງທີ 12 ຊິເປີດຂຶ້ນ ຫວຽດນາມໄດ້ສົ່ງໜັງສືມາຫາທອງລຸນ ສີສຸລິດເດ້. ຢູ່ໃນໜັງສືນັ້ນ ຫວຽດນາມເນັ້ນໜັກວ່າ ສາຍພົວພັນລາວຫວຽດນາມນີ້ແມ່ນສາຍພົວພັນແບບອ້າຍນ້ອງ. ຟັງດີໆເດີ. ພິເສດອີກເດ້ ພິເສດ. ມັນເປັນຈັ່ງໃດ? ບັດນີ້ຈີນກໍເຊັ່ນດຽວກັນ ຈີນກໍມີອິດທິພົນທາງເສດຖະກິດຢູ່ໃນລາວ. ສີຈິ້ນຜິງ ຈີນກໍໄດ້ສົ່ງໜັງສືມາຫາທອງລຸນ ສີສຸລິດ ເນັ້ນໜັກເຖິງຄວາມສຳພັນ ສາຍສຳພັນລາວຈີນວ່າແມ່ນສາຍສຳພັນຍຸດທະສາດໃດ໋. ເຫັນບໍ່? ຟັງເອົາສອງຄຳນີ້ລະມາຕີນຳກັນວ່າ ຜູ້ນຳຂອງລາວຫັ້ນ ຄັນຊິເວົ້າລະ ຖືກບີບ ລາວຈະເລືອກໃຜດີ? ຕາການ ກໍຂ້າພະເຈົ້າຄິດເດີ. ປັດຈຸບັນນີ້ ຄັນຈະເວົ້າແລ້ວ ຄະນະຜູ້ນຳກຳອຳນາດໃນລາວປັດຈຸບັນນີ້ ຢູ່ໃນສາຍຕາຂອງໂລກແລ້ວ ບໍ່ມີ credibility ບໍ່ໄດ້ຮັບການຮັບຮູ້ຫຍັງໝົດຈາກໂລກນາຍທຶນ. ເປັນຫຍັງຈຶ່ງວ່າຈັ່ງຊັ້ນ? ກໍຍ້ອນການຂຶ້ນອຳນາດ 50 ປີແລ້ວ ບໍ່ມີຫຍັງກ້າວໜ້າ. ປະເທດລາວ ສປປ ລາວ ເພິ່ນຮ້ອງຫັ້ນນະ ຍັງເປັນປະເທດທີ່ດ້ອຍການພັດທະນາ ແລະ ສະຫະປະຊາຊາດກໍໄດ້ປະກາດວ່າ ລາວນີ້ຄືຊິ graduate ຫຼື ຊິຜ່ານພົ້ນອອກຈາກບັນຊີລາຍຊື່ຂອງດ້ອຍພັດທະນາແລ້ວ ປາຍປີ 2026. ຟັງເດີພໍ່ແມ່ພີ່ນ້ອງ ເຫດຜົນ ລາວນີ້ນະ ເປັນປະເທດດ້ອຍພັດທະນາ ແຕ່ວ່າຄະນະບໍລິຫານປະເທດລູກຫຼານເພິ່ນນັ້ນ ມີເງິນຊື້ລົດໂຣນສະລອຍ ຂີ່ແລ່ນນຳວຽງຈັນ ເລັກຊັສ ແລນຄຣູເຊີ ແມ່ນຫຍັງ ເຮົາເບິ່ງເອົາເອງໂລດ. ເຈົ້າໜ້າທີ່ສະຫະປະຊາຊາດນັ້ນ ທີ່ປະຈຳຢູ່ໃນວຽງຈັນນັ້ນ ເຂົາມີຕາ ແຕ່ເຂົາບໍ່ຕາບອດເດ້. ອັນນັ້ນແມ່ນຄຳເຕືອນເດ້ ເພາະວ່າຫຼັງຈາກເບິດສິດອອກຈາກບັນຊີປະເທດດ້ອຍພັດທະນານີ້ກໍ ສິດທີ່ໄດ້ຮັບຈາກສະຫະປະຊາຊາດຫຼາຍອັນຫຼາຍແນວ ຊິໄດ້ຖືກຕັດນີ້ ໜຶ່ງ ການຢືມເງິນນີ້ກໍຈະບໍ່ໄດ້ລາຄາຂີ້ດອກຕ່ຳຄືເກົ່າແລ້ວ. ສອງມາ ການຢືມເງິນນີ້ກໍອາດຊິບໍ່ໄດ້ຂໍໄປແລ້ວກໍຊິໄດ້ທຸກເທື່ອເດ້ ບໍ່ໄດ້ຄືແຕ່ກີ້ໃດ. ມີຫຼາຍແນວໄດ້ເສຍຫາຍເດີ ທ່ານພໍ່ແມ່ພີ່ນ້ອງປະຊາຊົນລາວໃນປະເທດໃຫ້ເຂົ້າໃຈ. ຂ້າພະເຈົ້າຄິດວ່າອັນນີ້ແມ່ນພຽງເກມການເມືອງຂອງສະຫະປະຊາຊາດ ເຕືອນໃຫ້ຄະນະກຳອຳນາດໃນລາວໃຫ້ຮູ້ຈັກວ່າ ພວກທຸເຈົ້າຫັ້ນມີເງິນ ໄດ້ເງິນມາແລ້ວ ເອົາມາແບ່ງກັນໄປຊື້ລົດໂຣນສະລອຍມາໄລ່ຂີ່ແຂ່ງກັນຢູ່ໃນເມືອງວຽງຈັນຫັ້ນເທົ່ານັ້ນ ຢູ່ໃນທົ່ວເມືອງລາວຫັ້ນລະ ຖະໜົນຫົນທາງຍັງເປ່ເພຢູ່. ອັນນີ້ແມ່ນສັນຍານອັນໜຶ່ງທາງການທູດສົ່ງມາຍັງຄະນະກຳອຳນາດໃນລາວ ໃຫ້ມີຄວາມສຳນຶກໂຕວ່າສະພາບການໂຕຈິງມັນຢູ່ໃນລັກສະນະໃດແລ້ວ. ອັນນີ້ນີ້ສຳຄັນເດ້. ຂ້າພະເຈົ້າເວົ້າໄປມື້ກີ້ນີ້ວ່າທາງ ສປປ ລາວ ຄະນະນຳຂອງເພິ່ນພະຍາຍາມແຕ່ງຕົວເອງ ທາແປ້ງຕົບໜ້າ ທາແປ້ງແຕ່ງໜ້າຂຶ້ນ ຫຼັງຈາກຂຶ້ນກຳອຳນາດໄດ້ 50 ປີ ແລ້ວກໍບໍ່ມີຫຍັງກ້າວໜ້າ ທັງສາກົນ ທັງໂລກພາຍນອກກໍບໍ່ໃຫ້ຄວາມສຳຄັນ. ເພື່ອປ່ຽນແປງບົດບາດພາບພົດຂອງການບໍລິຫານຂອງຄະນະກຳອຳນາດໃນລາວ ໃນປີ 2024 ນີ້ ເພິ່ນໄດ້ຈ້າງ ຄັນຊິເວົ້າລະ ທາງມີເດຍນີ້ນະ ຈ້າງ AI ຫັ້ນ ອອກລາຍການສ່ວນຫຼາຍເປັນພາສາໄທ ຍ້ອງລາວມີຄວາມກ້າວໜ້າ ຊິເຮັດຈະຫຼວດໄດ້ ຊິເຮັດໂດຣນໄດ້ ຊິເຮັດອັນນີ້ອັນນັ້ນໄດ້ ແລ້ວກໍເນັ້ນໜັກໄປໃສ່ໂຄງການຕ່າງໆ ທີ່ຍັງບໍ່ທັນໄດ້ເກີດ ວ່າຍີ່ປຸ່ນນະຊິໄປລົງທຶນຢູ່ໃນເມືອງລາວ ເກົາຫຼີໃຕ້ກໍຊິໄປລົງທຶນໃນເມືອງລາວ ຂຸດບໍ່ຊອກຫາຍາກ ແລ້ວກໍປະເທດອື່ນໆອີກ. ໂຄງການດັ່ງກ່າວນີ້ ຄວາມຮັບຜິດຊອບໄປຕົກໃສ່ທ່ານສະເຫຼີມໄຊ ກົມມະສິດ. ອັນນີ້ຂໍເວົ້າເດີ ທ່ານສະເຫຼີມໄຊ ກົມມະສິດນີ້ ເປັນນັກການທູດທີ່ມີປະສົບປະການ ທີ່ມີການພົວພັນຕິດແທດກັບໂລກສາກົນນີ້ ນາຍທຶນນີ້ຢ່າງຫຼວງຫຼາຍ ສົມທຽບໃສ່ກັບຄະນະບໍລິຫານໃນປະເທດລາວ. ທ່ານສະເຫຼີມໄຊ ກົມມະສິດນີ້ແມ່ນຢູ່ໃນແຖວແນວໜ້າ. ພັກລັດຫັ້ນຈຶ່ງພະຍາຍາມເອົາທ່ານສະເຫຼີມໄຊ ກົມມະສິດຫັ້ນອອກມາຫຼິ້ນເກມໂຕນີ້ ເພື່ອປ່ຽນແປງບົດບາດຂອງຕົວເອງ. ເບິ່ງໄປວ່າລາວນີ້ ຫຼືຄະນະນຳໃນລາວນີ້ ເອົາຈິງເອົາຈັງກັບສາກົນ. ເຮົາກໍວ່າ ແຕ່ໂຕນີ້ນີ້ມັນຊິສຳຄັນເດີ ກໍແບບດຽວກັບທ່ານ ປາດມາໄລທອງຫັ້ນນະ. ເພິ່ນເວົ້າກໍຄືທ່ານພານຄຳ ວິພາວັນ ເວົ້າຢູ່ໃນກາງສະພາຫັ້ນນະ. ຄຳເຜີຍ ທ່ານຄຳເຜີຍ ປາດມາໄລທອງ ແລະ ທ່ານພານຄຳ ວິພາວັນຫັ້ນນະ. ເອົາຄວາມຈິງຂຶ້ນມາເວົ້າ. ແຕ່ວ່າເພິ່ນ ທ່ານສະເຫຼີມໄຊ ກົມມະສິດນີ້ ແນ່ນອນເພິ່ນກໍຮູ້ຈັກ ແລ້ວກໍມີປະສົບປະການວ່າຝ່າຍນາຍທຶນ ຫຼືຝ່າຍຕາເວັນຕົກນີ້ ແນວໃດມັນຊິມີຄວາມຈະເລີນໃນປະເທດນີ້ ເພິ່ນຈະຕ້ອງນຳເຂົ້າໄປ. ໃນເມື່ອທ່ານສະເຫຼີມໄຊ ກົມມະສິດ ນອກຈາກເພິ່ນຊິມີວິຊາອາດຫານແນວອື່ນເດີ ຂ້າພະເຈົ້າບໍ່ຮູ້ຈັກ ເພາະບໍ່ໄດ້ໃຫຍ່ໃນລະບອບຄອມມູນິດ ເພິ່ນອາດຈະມີວິທີພິກແພງຫຍັງກໍບໍ່ຈັກ. ແຕ່ວ່າຂ້າພະເຈົ້າຄິດວ່າ ທ່ານສະເຫຼີມໄຊ ກົມມະສິດນີ້ ຫຼັງຈາກໄດ້ຖືກໃຊ້ສ່ຳໃດສ່ຳໜຶ່ງແລ້ວ ອາດຈະໄປເຈີທາງຕັນເດີ ທ່ານໄມໂກແພງດີ ຢ້ານໄປເຈີເດີ ທາງດີ. ແຕ່ວ່າຊິອອກມາໃນເກມແດນ ມັນການທີ່ວ່າຢາກປ່ຽນໂສມໜ້າ ຮູບໃໝ່ຂອງການນຳພາຢູ່ໃນລາວ ໂດຍໃຊ້ທ່ານສະເຫຼີມໄຊ ກົມມະສິດນັ້ນ ຂ້າພະເຈົ້າຄິດວ່າຕ້ອງໃຊ້ເວລາເບິ່ງກັນໄປ ປີໜຶ່ງກໍຮູ້ຈັກດອກ ວ່າມັນຈະເກີດຫຍັງຂຶ້ນ. ອັນນັ້ນມັນຄວາມເຫັນຂອງຂ້າພະເຈົ້າ. ມີຫຍັງບໍ່ ຢາກຈະເພີ່ມເຕີມ? ເອົາ ຢາກເພີ່ມອີກໜຶ່ງເນາະ. ຢາກເພີ່ມໜ້ອຍໜຶ່ງຊະກ່ອນທີ່ນັ້ນນະ ຢາກເພີ່ມໂຕນັ້ນ ບ່ອນຈຸດທີ່ວ່າທ່ານວັນລັງນັ້ນເວົ້ານີ້ແຫຼະ ຄະນະກົມການເມືອງ 13 ທ່ານນະເນາະ ເພິ່ນເລືອກໃໝ່ກັນມາໄດ້ເພີ່ມຫ້າທ່ານ ກໍຄືເກົ່າຫັ້ນລະ ກໍ 13 ເຕັມຄືເກົ່າ. ແຕ່ເຮົາປາກົດເຫັນ ເຮົາກໍເບິ່ງເບິດຫັ້ນແຫຼະ ປຽບທຽບເບິ່ງ ກໍມີແຕ່ທ່ານສະເຫຼີມໄຊຫັ້ນແຫຼະ ຄົນທີ່ວ່າດ້ານຄວາມຮູ້ເນາະ ເລື່ອງການສຶກສາ ກໍໄປກ່ອນໝູ່. ເລື່ອງການຕ່າງປະເທດນີ້ ເພິ່ນກໍຊິເຂົ້າໃຈ ເພິ່ນເຮັດຢູ່ໃນເລື່ອງການທູດຕ່າງໆນີ້ ແລ້ວກໍເພິ່ນກໍໄປເຮັດວຽກເຮັດງານຫຼາຍບ່ອນວ່າຊັ້ນໄປ ໃນການຕ່າງປະເທດນີ້ ເພິ່ນຊິເຂົ້າໃຈ. ບັດນີ້ຄັນມີແຕ່ທ່ານນັ້ນນະ ສະເຫຼີມໄຊຜູ້ດຽວນີ້ ມັນກໍບໍ່ໄປຄືກັນ. ພວກອື່ນນີ້ ອາດວ່າຄັດຄ້ານ ຫຼືວ່າຜັກດັນນີ້ ກໍເຮັດຫຍັງບໍ່ໄດ້ ພໍ່ແມ່ພີ່ນ້ອງ. ຢາກວ່າຈັ່ງຊັ້ນລະ ແຕ່ອີ່ຫຍັງກະຢ່າ ກະເຮົາກະເບິ່ງກັນໄປຊະກ່ອນວ່າແນວໃດ ມັນຊິມີອັນຈຸດດີບໍ່ ມີການປ່ຽນແປງບໍ່ ໃນຄະນະຂອງເພິ່ນນະເນາະ. ຢາກວ່າຈັ່ງຊັ້ນລະ ພວກເຮົານີ້ກະວ່າເບິ່ງວ່າມັນມີການປ່ຽນແປງບໍ່ ຫຼືວ່າອັນໃດມັນຊິກ້າວໜ້າໄປເນາະ. ມີແຕ່ວ່າພວກເຮົາລໍຟັງເນາະ. ເອົາ ກະຂໍມີເທົ່ານັ້ນ. ທ່ານຈັນສີເດ ມີຫຍັງບໍ່? ໝົດເວລາແລ້ວ ກະສັ່ງລາ. ເຈົ້າ ລາຍການທີ່ທ່ານຊົມຢູ່ໃນປັດຈຸບັນນີ້ ແມ່ນລາຍການເຈາະບັນຫາຊອກຫາທາງອອກ ເປັນລາຍການປະຈຳສັບປະດາ ນຳສະເໜີໂດຍອົງການພັນທະມິດເພື່ອປະຊາທິປະໄຕໃນລາວ ຈາກສະຫະລັດອາເມລິກາ. ພວກເຮົາຄະນະຈັດທຳຂອງພວກເຮົາໄດ້ປ່ຽນ ຄັນຊິເວົ້າແລ້ວ ປ່ຽນເວລາກັນເຂົ້າມາ ສ່ວນຫຼາຍຜູ້ໃດມີເວລາກໍເຂົ້າມາ ເປັນວຽກທີ່ວ່າເສຍສະຫຼະ ບໍ່ໄດ້ຮັບຈ້າງຫຍັງໝົດ ໄດ້ຄ່າຈ້າງລາງວັນດັ່ງທີ່ພາກລັດ ຫຼືວ່າການອັນຕອບໂຕ້ສຽດສີມາ. ພວກເຮົາແມ່ນປະຊາຊົນຄົນລາວສັນຊາດອາເມລິກັນ ແຕ່ໃນຈິດໃຈເລິກເຊິ່ງແທ້ໆແລ້ວ ຍັງຄິດຮອດບ້ານ ຄິດຮອດບ້ານເກີດເມືອງນອນຂອງພວກເຮົາຢູ່. ກໍພວກເຮົາຂໍເປັນປາກເປັນສຽງໃຫ້ແກ່ພໍ່ແມ່ພີ່ນ້ອງຊາວລາວທີ່ຢູ່ໃນປະເທດ ເຖິງຕົກຢູ່ໃນພາຍໃຕ້ການກົດຂີ່ຂົ່ມເຫງຈາກພັກລັດ ຫຼື ພັກປະຊາຊົນປະຕິວັດລາວໄດ້ 50 ປີແລ້ວ. ໃນມື້ນີ້ເວລາຂອງພວກເຮົາໄດ້ໝົດລົງແລ້ວ. ໂອກາດໜ້າ ຫຼື ອາທິດໜ້າ ພວກເຮົາທັງສາມຄົນຈະຫາຂໍ້ມູນໃໝ່ໆ ຂ່າວໃໝ່ໆ ກັບຄືນມານຳສະເໜີໃຫ້ພໍ່ແມ່ພີ່ນ້ອງຂອງພວກເຮົາໄດ້ຟັງ ແລະ ກໍຮັບຊາບນຳກັນ. ເວລາມື້ນີ້ໄດ້ໝົດລົງແລ້ວ ຂໍຈາກລາໄປກ່ອນ. ສະບາຍດີທຸກຄົນ. ສະບາຍດີ. ພໍ້ກັນໃໝ່. ໂອເຄ ບາຍບາຍ. 同志们好。同志们辛苦了。同志们辛苦了。Time and again, America's enemies have learned that if you threaten the American people, our soldiers are coming for you. Your defeat will be certain, your demise will be final, and your downfall will be total and complete. Because our soldiers never give up, never surrender, and never, ever quit. They fight, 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 and they win, win, win.